Nan ralkap nih nan dihlak cungah tampi lawmhnak a um. Zeicahtiah cun nan rian zong tam, cun tuah dingmi zong a dangdang a umnak chungah mah bantukin sipin nih zei ka tuah, sipin nih zeicah hi a khual hi a kauh, zeicah a khua a khah a kauh kan timi hi zei dah si hnga ti zong hi theih a duhmi nan tam lai. Cun kanmah sinah a phun an lak i kanmah nih a phun hi kan thawh peng i amah a phun pawl hi dah khoika dah an hmang ti bantuk zong hi theih duhmi zong nan um lai i amah ca khan Sakun na se kan ti ko lai cu atu kan thawk cang i Sakun na se kha October ah cun kan thawk cang. October ah in Hese September tiang kha Sakun na se budget a si. Amah cu hi inn pakhat nih a khual zeizat dah thawh hau, zeizat dah pek hau timi zong hi langhter kan duh. Cun nanmah he biaceih zong hi kan duh caah nihin kha kan auhmi hna ka si. Cun a pahnihnak ah ka chim duhmi hi minung hi atu Hakha hi sangriat a sang kan ti si cu Yakob hi pariat kan si. Nan dihlak kan auh hna i si ko nain tampi hi a rak chuak kho lo. Si ko nain Baibal zong hin minung a tampi lakah Bawi Jesuh nih a zultu hi 12 a khat khi mu. 12 nih rian a ṭuan i vawlei pumpuluk ah hin Khrihfa hi a tam ngai si cu. Mah ca nanmah zong nihin a ra ko nan dihlak zong hi selected nan si ti kha ka hmuh caah ka lawm ngaingai. Hakha ka umnak hi kum thum a tling deng cang i mu, ka chim pengmi ka si. Hakha holh hi nan chim si ahcun a dihlak hin ka theih ko nain kamah nih ka chim lai ka dia le ka chim kho lo, piang tein ka chim kho lo i keimah ka har ka harnak cu Lai holh ka chim zong ah hin an piang kho lo, ka Kawl holh le an piang kho lo i keimah ca i a har tukmi kha mah kha si. Sikonak te ni zong hi a si khawh chung in kha Lai holh ka zuam lai i Lai holh ka tho lai cu mu, mindat Lai holh si lai. Mindat Lai holh si. Amah kha si khawh chung ka zuam lai i cun keimah nih ka chim khawh lomi tete um si ahcun Kawl holh ka hmang ṭhan lai. Amah kha rak ka ngaithiam piak u ti kha chim ka duhmi kha si. Cun nihin hramthawk rak dingah thla a ka campiaktu kan pa cung zongah lunglawmhnak tampi ka ngei ti kha chim ka duh. Sipin hi a khuang, a khah, a kawh timi hi pathum um. A khuan timi hi zei hi a khuan kan ti si ahcun yi khuang, inn khuang, mi khuan ti bantuk a si. Nyuk area chungah ummi inn a sami vialte chungah khan Joshua kanmah nih khan inn khuang, yi khuang, mi khuang, a yi khuan timi hi property tax kan timi hi a khuang kha si. A khah timi hi zei a si ti ahcun a khah timi hi a banabia sa tawk sai te hna a ṭuanmi amah hi khua chungah sipuai a tuah caah amah caah khan a khah a pekmi kha si. A khuan timi cu inn a ngeimi vialte nih a liammi kha si. A khah timi hi Atu ka chim bantukin sa tawk sai te hna a tuan a tuahmi cun hnuah ka i zeikhung ti hna a tuahmi ti bantuk kha khua chungah amah hi sipuai caah a tuahmi si tikah khan a khah timi kan kauh kha si. A kauh a kauh timi kha um rih. A kauh timi hi zei hi ti a si ahcun a kauh timi hi hitin thil an khuar i nifatin a vakmi um. Nan theih ko mai ko zei te hi bantuk ah cun motor pawl in an ra i motor pawl in an ra i thil a zuarmi ti bantuk kha a kauh timi kha si. A khua a khah a kauh timi ahcun a khua nih atu khuachung nga a um vialte nih khan a khuan kha liammi kha si. A khah le a kawktu cu a dihlak in a liam ti lo. Amah sipuazi caah rian a ṭuanmi lo nih khan a khah le a kawk i a liammi ka si ti kha langhter ka duh. A hmasa ka chim duhmi kha nikum kan ti ko lai cu. Session budget, session budget kha khoika in dah thawk kan ti si ahcun 2018 2018 October in 2019 September tiang sipin nih kan hmuhmi a phun hi langhter ka duh. A pakhatnak ah phisikhun timi hi nan hmuh lai tikah PowerPoint kan piah hna. Phisikhun timi ah hin Yakha ah phisikhun ah hin zeidah pawl a tel si ahcun a sau nih yikhun timi tel lai, lam yikhun a tel lai, cun yikhun a hmai nih yikhun timi phun li a si. Amah phun li hi property tax a si. Kan i timhmi cu zeizat hmuh ding kan i timh ti si ahcun Tingkong ka thongh to ya thongh to ya cu ka thu lo cu 1003 leng ka si property tax hi property tax ka thong to ya leng kan i timh i nanmah nih nan khawnmi nanmah nih nan pekmi shi ah kuat cu nan pekmi a khawn i zeizat hi nan hmu ti si ahcun thong 770 si. A thawng in tingmawng ka thongh khua ah khua ka ting jo kha si amah kha kan hmuhmi kha si. Kan timhmi le kan ngahmi hi ya khai nong in kan chimh si ahcun 135 point 58 kha kan hmuhmi kha si. Ka chim duhmi hi amah hi mah nih kan khawnmi phaisa si ti kha chim ka duh. Cun tikhun tikhun timi ah hin tikhun timi ah hin phunthum um. Yemya Bawkawk khan ti a khun, tikok khun, Sikai yau yi kha sikan kha kanmah Hakha cu um lo i Yemya Bawkawk khan ti a khun ka si. Kan i timhmi hi zeizat ti si ahcun ting 40 le ting thum leng ka si. Kan hmuhmi hi ting 60 le ting khat leng ka si. Ya khai nong kan chim si ahcun teya le zat ti ka kama nga ti ya khai nong kan hmuhmi ka si. Amah i pi phun he pehtlai in langhter ka duhmi si. Cun a pahnihnak hi atu tiang hi kan tuah dih lo. Hmailei kum tete ah kan tuah ding a si. Atu tiang hi aho sin hmanh kan la rih lo, a tuan zong kan tuan rih lo, hmailei tu ah tuah ding a si. Cun Sawlapi chimah ya ngui timi a um. Ngui ah hin Sawlapi chimah ya ngui timi hi inn a sak lio ah inn sak ding a timi inn a sa lio ah a sawng sisi kha kan chim pengmi kan hmuh pengmi khumtu mei khumtu mei kan timi kha si amah kha si khumtu mei ah khan pahnih kan i then than Pokalika le Thana Saya timi a um. Pokalika ya tha hi tingmawng hei ah siset tong ding kha si kan hmuhmi hi chauya na san na ting ku tong cho si ya khai nong kan chim si ahcun hneya na se ta kama ti ti ya khai nong kan hmuhmi kha si a let bak in Pokalika a sau kum tu mei pawl ah kan hmuhmi kha si. Thana saya a sau si si kha ka ya kha cha um lo zeita ya kha cha um lo timi hi thana saya a sau si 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 kha kan timi hi budget na kalmi si abanadia penya ye zong hi khua chungah kum fatin kha siang na sa ko lo ka chim duhmi kha amah kha budget si mamnyo man nai ko ya kha chet si ka ya kha chet cun a tel lo si ko na te kan hmuhmi hi Tingpau tiah li zeicawh kha kan hmuh khawhmi a si. Cun a hmai nih a nih ci tingzi chim ah ya ngui timi ah hin an i timhmi hi tong tong ting nga tong si kan hmuhmi hi khualet ting le tong chok thok li a si ya khai nung ah khin hlit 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 na tama chok nga ya khai nung kan hmuhmi ka si. Yipi chim ah ya ngui Yipi chim ah ya ngui hi timit ti kha a dih rih lo i ni ni tiang i a tlawm te kan hmuh. Yikhun le yipi chim ah ya ngui kha an i khat lo mu. Yikhun timi hi atu a ra lai ni kum ah kau ding ah khan ṭha te thiam tein kan chimh lai kan chimh hna lai. Atu hi kan hmuhmi zat kha kan chimhmi kha si. Yipi chim ah ya ngui ah khan cun ruah ting tiah na se kan ti ko natein kan hmuhmi hi tiah na ting hrawnghrang lawng kan hmuh ko. Ya khai nung ah khin siseh ngai ta tawa ting ah ya khai nung lawng kan hmuh. Zeicahtiah cun kan i timhmi chung kan hmu kho lo. Zeicahtiah timit ti kha a ding ti lo. Timit ti ti selaw kan hmu kho. Si ko natein timit ti kha a ding ti lo i yipi chim ah ya ngui kan timi hi ni ni teng hi ya khai nung a pi uah kha. သူ့ထားနိုင်မှုမရှိပါဘူးဆိုတဲ့အကြောင်းကိုလည်းကျွန်တော်အနေနဲ့တင်ပြလိုပါတယ်။အာနှစ်နဲ့သုံးကတော့ကျွန်တော်တို့ငှားရမ်းခနဲ့အခကြေးငွေဖြစ်ပါတယ်။ငှားရမ်းခနဲ့အခကြေးငွေကတော့ကျွန်တော်တို့အာဟိုပြန်ပြန်ပြီးတော့တင်ပြမယ်ဆိုလို့ရှိရင်ငှားရမ်းခနဲ့အခကြေးငွေဆိုတာကျွန်တော်တင်ပြပါမယ်ဖြစ်ပါတယ်။အချိန်ကုန်တဲ့ညတော့ကျွန်တော်သိစိတ်တက်ရိုက်မဆက်ဆက်တဲ့ဟိုဒီသူနဲ့တက်ရိုက်မပတ်သက်တဲ့ကိစ္စဆိုလို့ရှိရင်ကျွန်တော်အကြမ်းဖျင်းနဲ့တင်ပြသွားမှာဖြစ်ပါတယ်။ရထားတာတော့ကျွန်တော်တို့915သိန်းကျော်ဖြစ်ပါတယ်။သူရရှိတာတော့ကျွန်တော်တို့အာ185သိန်းကျော်ဖြစ်တဲ့ထဲမှာကျွန်တော်ရရှိတာတော့124သိန်း4တောင်းကျော်ရပြီးတော့ရခိုင်နှုန်းအဖြစ်165ဒသမ9ရာခိုင်နှုန်းရရှိကြောင်းကျွန်တော်အနေနဲ့ပေါ်ပြနေပါတယ်။ဒါမျိုးရှိရင်ကျွန်တော်တို့လုပ်ငန်းလိုင်စင်ခလုပ်ငန်းလိုင်စင်ခတိမီယာဟင်ဒီကာလီအရာဒီဒေါ်ဒေါ်လာတော့ဒီဆောင်လာရီစီကုန်တင်တော့ဒီဆောင်လာအမဘဒုကောမကနေကောက်နေအာရာခါတော့ကျွန်တော်တို့တိန်ပေါင်း311သိန်းကျော်ဖြစ်ပြီးတော့ရရှိတာတော့ကျွန်တော်တို့413သိန်းကျော်ရရှိတာဖြစ်ပါတယ်။ရာခိုင်နှုန်းအဖြစ်ကျွန်တော်တို့132.8ရာခိုင်နှုန်းရရှိနိုင်တာဖြစ်ပါတယ်။ဒါပြီးလို့ရှိရင်ကျွန်တော်တို့အတားတာလိုင်စင်ခါကြီးဖြစ်ပါတယ်။အတားတာလိုင်စင်ခါကြီးကတော့ကျွန်တော်တို့အာရထားတာဒီတိန်ပေါင်း2000တရားအာ2000ကျော်ဖြစ်ပါတယ်။ရရှိတာတော့ကျွန်တော်တို့2100နဲ့မှ3100ရရှိတာဖြစ်ပါတယ်။ဒါတော့ကျွန်တော်တို့လက်အတားတာအတားတာတို့နော်ဟာကမှာကျွန်တော်တို့ရှိတာအပေါင်းဆိုင်မရှိဘူး။မြို့ပြီးကောက်တာရောကျွန်တော်တို့ကောက်တာဖြစ်ပါတယ်။အာဈေးကောက်ဒါမျိုးကျွန်တော်ကောက်တဲ့အခါမှာကျွန်တော်တို့ရာခိုင်နှုန်းအဖြစ်100.3ရာခိုင်နှုန်းကျွန်တော်တို့ရရှိတာဖြစ်ပါတယ်ဆိုတဲ့အကြောင်းကျွန်တော်အနေနဲ့ပေါ်ပြလိုပါတယ်။နောက်တစ်ခုကတော့ကျွန်တော်တို့စီမံခန့်ခွဲရေးစီမံခန့်ခွဲရေးပြည်တယ်ရဲ့အောက်မှာကျွန်တော်တို့စီမံခန့်ခွဲရေးပြည်တယ်တန်တတ်နေတာကောင်အစနော်အငိုင်းလောဝေနော်အစုလောဝေတန်တတ်မီပေါ်အေးဇေဇတ်ဒီစီယဂျွန်အာ33သိန်း15000လောက်ခါရာထားစတန်ရက်ကိုနာတဲ့ကမှုမီ124သိန်း8500စစီရာခိုင်နှုန်းစီယဂျွန်939တက်တမတိနေရာခိုင်နှုန်းစအမစီမံတန်စီမံတန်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 ရဲ့ဆိုတဲ့အကြောင်းအရာနဲ့ပတ်သက်လို့ကချင်သူမီလပ်တသူမီဟာခါဟေနိုလေကန်ဒီလာကန်ငါမောကချွတ်မောဒီကလပ်တန်စေကန်ဒီလာနေစီမံခန့်ခွဲမှုတည်တယ်ဒီအကောင့်နေကစေစကုနာနဲ့အတမ်စနမကအမဇာကန်ကချင်သူမီကစီမံခန့်ခွဲတည်တယ်ဒီမီယာဟင်အမဒူဝဝင်းပိုင်ဆိုင်မှုအငယ်ခွန်တမ်တူမီယာဘလဗျာတေကူလေတေကူလေကူလေထုံကထော်ကျော်ကွန်ပျူစကုနာနဲ့အမနဲ့စပီတေဆောင်ထုံလေဆောင်ဒီဘဒုကိနစာဘီဘောဇွန်အာ Zungput hi ning te me to la mo kan de e ama ku ko kan atha mi ti ban do ko ama ban do ka si ma ka ko ti dan kan ko mi ka se ama ti dan he ya na in ka sa tong ting ka tong ka si so ting kul le ting thum no ka se se ko na den kan hu mi hi ting za khat le som ni le som ni thai se si kalam ka tu mi hi ha kha ye on ka ne ha hai le khum bai kan ko than se to ama hi a thom hao နတိခဲမလို့မိုင်ကျွန်တော်တင်ပြချင်တာကကျွန်တော်တို့ဒီဘလောက်စီကံကိုမလိုက်တာဒီဘူးလဲဆိုတာပေါ်လုံးနဲ့အကြောင်းကိုပြောတာကျွန်တော်တို့ရစီကံကိုလိုက်တာနေလိုက်တာနေဒီစီမံခန့်ခွဲရေးပြစ်ဒဏ်ဆိုတဲ့စီမံခန့်ခွဲရေးကကြည့်နေရရောရမှာဒါပေမဲ့ကျွန်တော်ဟာခါမှာအများကြီးတိုးတယ်နှုတ်တင်စလို့မအမသာကနေအလားမီတော့တော့နန်ချစ်မဟောင်း CB နဲ့ direct ကညာလုံးနဲ့ကျွန်တော်တို့စီကလိုက်တာကိုလေနော်တန်ဟာဝဲနော်တန်ဆွတ်ဟာဝဲဒီကချစ်အဟောဒီကကချစ်လူနေစေအာအခွန်နဲ့တာမန်ရမှုစုစုပေါင်းပြောရအောင်အခွန်နဲ့တာမန်အခွန်နဲ့တာမန်စကောအခွန်နဲ့တာမန်နဲ့နင်းဇေဇတ်မှုစီဇေဇတ်မှုဒီစီကျွန်ကတည်းကအာ လေးတစ်ခွန်6ကိုတိမ်ပေါင်း4100ကျော်ကျွန်တော်တို့ရထားတာဖြစ်ပါတယ်။အခုနဲ့တာမမှာကျွန်တော်တို့ရရှိတာဒီတိမ်ပေါင်း9490ကျော်ကိုကျွန်တော်တို့ရရှိတာဖြစ်ပါတယ်ဆိုတဲ့အကြောင်းကျွန်တော်အနေနဲ့ဖော်ပြလိုတယ်။နောက်တစ်ခုကတော့ကျွန်တော်တို့အာကျွန်တော်တို့ရငွေနဲ့ပတ်သက်လို့ကျွန်တော်တို့ဒီမှာဖော်ပြချင်တာရှိပါတယ်။ဖော်ပြချင်တာတော့ကျွန်တော်တို့ဒီဒီဒီဟွာမှာလန်ဒနာအသုံးစိတ်မှပြန်ရငွေဒီဒီနဲ့ဇွန်အခြားဒီဆောင်ရေးမှအဲရည်ပြီးအသုံးစိတ်မှပြန်ရငွေဒီပတိကုအမကြီးအာလန်ဒနာအသုံးစိတ်မှပြန်ရငွေဒီနေရာတင်ဇခလဲဆုံးထုလက်တင်လာငွေမူလိုက်ကအလတ်တန်အမကြီးဇိဇိဒီစေတုကုမ္ပဏီပေါ်တင်တာပေါ်နေတင်တာငါထားတဲ့ငွေကိုလည်းအန်တီကောင်နာတဲ့အန်မချစ်နေလဲအန်မတိနေတဲ့ခလောအမဇာခန်ကန်မခါနာစစ်စီလဲစစ်စီကန်စစ်စီအာအမဟေအမလေးဇက်တိနဟုစကုနာတဲ့နတူမီဆုံးကွာတော့စေအမဇာခန်တင်ချာနတုခန်ဟောဒီမတုစေအမကထန်ရာခါကျုံလုံးနာတဲ့အတိအကျဘကစစ်စစ်မှုကတော့တိကရင်တင်ဇခတ်လဲဆုံးထုံလဲဆုံးငါအဲဆုံးအဲဆုံးထုံလဲတင်ငါမဆုံးခါအန်ဒီထန်ကစေတိကလပ်တန်ကဒုအဒီလာကချစ်စီဇုံ no please ဟာခါဟင်အခွန်မှုနာတေအတုကချစ်မတုကေအခွန်နဲ့တာမယာငွေငွေလုံးငွေရေးကုမ္ပဏီပေါ်နေဗရန်တူအန်တိုနီအထပ်တင်လဝေအန်တွန်ထန်နီတဘတုအဒီလာကန်ဖွန်စီဇုံဂရီတိနီ4100 86သိန်း9200ဖြစ်ပါတယ်ကျွန်တော်တို့ရရှိတဲ့အခွန်ဟာခါမှာလူသူမျိုးသားများကနေထည့်ဝင်လိုက်တဲ့အခွန်ဒီကျွန်တော်တို့သိန်းပေါင်း6298သိန်း95282နှစ်ကျပ်တသမ6ခုပြားဖြစ်ပါတယ်လို့ဒါဒီရာခိုင်နှုန်းအဖြစ်ပတ်ပေါ်ပြလို့ရှိရင်ကျွန်တော်တို့ဒီ150တသမ8ရာခိုင်နှုန်းကျွန်တော်တို့တွေ့ရှိနိုင်တာဖြစ်ပါတယ်အချို့အပြင်ကျွန်တော်တို့18 19ပြန်ပြီးတော့တင်ပြလို့ရှိရင်အခုဒီအရမ်တဲ့အခုဒီစိတ်စိတ်နဲ့ဒီတော့ခါနန်ဖော်ရနန်နန်တော့အတူနန်မှုမျိုးတော့ကမမှုမျိုးစရောခေါ်ရရမ်သာမှထန်ဒီကစဲအမစီနိကုံချုံကတိလာချိုနိကုံချုံကတိတိမီအတင်တင်ကချက်ဆက်ထောင်နေတဲ့စခက်လေဆောဆောစီလင်ကစတော့တဲ့ကမှုမီ6290ကျော်ကျွန်တော်ကမှုခေါ်ပြီးကစီကလုံးငါဇေတတိချုံကေမကဖတ်ကာယေဟာကာယေအခုနေဇေဇတ်ကမှုပြီးစေချုံထောင်ခတ်တဲ့ဇာရက်ဆံတော်ကမှုစေကောနာတဲ့အာကမဥပဒေချစ်စေချုံတင်နုနေတော့အခုကန်တော့ပြလို့ခုနဲ့တမ်ဒီတမ်အဲ့ခုနဲ့ဒီလာကန်ခွန်စေချုံဒီကိုတော့ထုတ်ဖို့ဖြစ်တယ်အဲ့ဒီတဲ့တော့မင်းတို့ရီလာတဲ့ကန်တော့ရေနန်မဆောင်နေနန်လုံးအနုံဆောင်စစ်စစ်အနုံလုံးစစ်စစ်ဇွန်အာဇေကုံစီယာအတော့ရတော့ပဲဇုခါဇုနန်ဒီနန်လျံနေအမဇတ်ခုစီဒီနာလပ်တာတဒုစဲဇွန်ပါဝပွိုင်ကခန်တလောဝေစက်ကို20 18 19လျေဝခန်6000ကျော်ကမှုဒီကစေ6000ကျော်ကမှုဒီကစေငွေလုံးငွေလမ်းကတားရည်သွန်းရတော့ပြရတယ်ကျွန်တော်တင်ပေါင်း3000ကျော်နိုင်ငံတော်ကနေပြန်ပြီးတော့ဆောင်ရွက်ပေးတာဖြစ်ပါတယ်ဆိုလိုတာကတော့ကျွန်တော်တို့စီပင်ဒီအခွန်ခါအခွန်ကိုပြည်သူစီကအခွန်ကိုကျွန်တော်ကောက်ခံရတယ်ကောက်ခံရရှိတာကျွန်တော်တို့အစိုးရဖွဲ့စည်းကိုပေးတော့ရတာဖြစ်ပါတယ်ဟာရီရောကျွန်တော်ရုံရုံချုပ်ပြီးရောကျွန်တော်စီပင်အခွန်အခွန်အခွန်နေအမှုကြီးဇက်အမှန်ကစအမခရုံချုပ်ပြီးရောစအတူအာ2007ဒေါ်လာရုံချုပ်ပြီးတာအခုဒီလောအာ Amah pi ne ne tai a cozah tang kan hmu ahcun kanmah kanmah mi lak he a co a cozah sinah kan ap. Ka chim duhmi kha kanmah sipin nih kha a kong kan hmuh i mah duh ko in thang khawh si ti lo. Asoya sene choro koya le asoya le choro ru jam lo khoi u bi a pa le se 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 ko ro choro tari pi ne ni ba pi ne asoya le choro ဒီတူဝန်ဆောင်မှုတန်ဖိုးကိုဆောင်ရွက်ပေးတာဖြစ်ပါတယ်။ဒါလို့ရှိရင်ဒီ1920 1920ဘတ်ဂျက်မှာတော့အာကြီးတဲ့လန်ဒနာဘက်မှာဦးစားပေးတာများတယ်ဆိုတော့ကြီးတဲ့လန်ဒနာဘက်မှာကဖတ်တလေခါပုံစံအောင်ထက်စဲ21တဲ့သူပတ်ချုံမကိအလက်မကိလက်တိလက်လက်ချုံမကိတက်ခန်အဟဲအဒူအန်တီအဒူ1920ခါဖတ်တလေခန်ဘတ်ဂျက်ခတ်ပိခန်ဟန် Kanmah Hakha nih kan hmuhmi 1.18 billion hrawng kan hmuh. Nikum ta nak ruah sia cun a tlawm ngai si ko nain atu hnaksai hnaksai budget kan tuah than si ahcun a let bak let ni maw let thum bak in ngah ding kha kan i timhmi le kan i tuahmi ka si ti kha chim ka duh. Amah caah Hika Yakwa ukchoi mu pawl zong an ra i ka lawm ngai. Ka chim duhmi kha these na zeitin dah khan December silole January hrawng ah khan kum Yakwa ukchoi mu pawl kha thong ka that hna i nanmah sang cio i a herhmi tete kha tial dih u. A yi ko um lai, a yi chi um lai, pumhman um um lai timi pawl kha rian lawng rian pawl kha dihlak kha sirak tudu kan ti khuabawi pawl nih dihlak kha an put dih. Amah an put dih chung i rian pawl kha kan i fonh than lai i amah bantuk tu siling pawl kan tuah than lai. Nan dihlak he bia kan i ceih than lai. A bia Hakha thar ah a herhmi taktak cu Dawrthar ah a herh lomi zong si ko men ka chim duhmi ka mu. Tu ya ko ma ro i chi ni le lung a khi ni le tu thep ko i chi le lung a ya ko thei ma le shi nai. အဲ့ဒါကြောင့်မလို့ကျွန်တော်တို့ကပြည်သူအားလုံးပါပဲအရက်ပြက်ဖွဲ့စည်းပြီးပါမယ်အဲ့ဒါနဲ့ကျွန်တော်တို့ဒီဇင်ဘာမဟုတ်ရင်ဇန်နဝါရီလမှာကျွန်တော်20 21 budget ကိုဒီလိုပဲအသေးစိတ်တက်ပြီးတော့ဆွေးနွေးဖို့လိုပါတယ်ပြည်သူနဲ့စီပင်နဲ့ဒီခွဲလို့မရအောင်နံပါတ်ဆုံးစီပင်နဲ့စေကဲဘာဆုံးစီပင်နဲ့စေပြည်သူဆုံးနံပါတ်နဲ့စေကဲဘာဆုံးပြည်သူကစေပြည်သူနဲ့စီပင်နဲ့ထက်တော့ခါတော့ကတိဖုန်ပဲနေရမေကန်ကိုဒီဟော Kan i fonh lo i rian kan ṭuan ti lo ahcun zeitik ah hmanh tlamtling kho lai lo. Kan rian zong kan cheng lai lo. Sipin i tuah seh tuah seh kan ti si cun kanmah zong nih dihlak in kan ṭuan kho lo. Zeicah cun minung zong minung le kan kan tlawm fawn. Phaisa kan ngahmi zong nih a tlawm fawn. Amah tikah cun zeitik ah hmanh sipin nih a rian an tei kho lai lo. Nanmah nan tel lo si ahcun zeihmanh kan tuah kho lai lo. Mo mata kha nanmah zong nan tel hau, nanmah zong nan i zuam hau, kanmah zong kan i zuam hau le cun kanmah sipin zong nih rukung mi kha zei te si, zei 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 a herh timi zong nih kan chimh hau. Ama ca khan December la silole January la khan ama bantuk lu cu dihlak kha ai chin dah lo si lo a khan na lut te chin kan dihlak kan manh lio a caan kha kan lak lai i Kan dihlak amah ka kan bia kan i ceih than lai. PowerPoint tein amah yakkuat ning tein tuah ding a herh ding rian vialte kha kan tuah lai i amah kha kan zoh lai. Hihi a herh bikmi si, hihi zei ti si, hihi zei ti si ti kha amah yakkuat lai bangin kan tuah lai timi kha lamkal ka duhmi a si. Atu cu sakko hnase budget kong ah pehtlai in chimh ka duhmi a si. Atu hi zaangfahnak tein ကျွန်တော် ဗမာလိုပဲပြောတော့မနော်အရင်ခုနဲ့ပတ်သက်တဲ့အနေနဲ့အရေးကြီးတာဖြစ်တဲ့အတွက်ကျွန်တော်အနေနဲ့တင်ပြချင်တာဒီကျွန်တော်တို့စည်ပင်အနေနဲ့အခွန်ကောက်တဲ့အခါမှာကျွန်တော်တို့ပဲပါဝင်အခြေခံရတယ်လို့ဆိုရင်တစ်နှစ်ဆိုင်900ခကိုအခြေခံရတာဖြစ်ပါတယ်တစ်နှစ်ဆိုင်900ခဆိုတာဒီအိမ်တစ်အိမ်ကအဲ့ဒီအိမ်ကိုသူခါစားမယ်ဆိုရင်ဆိုတဲ့ထုံးထားကိုတွက်ချက်ရတာဖြစ်ပါတယ် အိမ်တစ်အိမ်ကိုသူငှားလို့ရှိရင်တစ်နှစ်သူဘယ်လောက်ရမလဲဆိုတဲ့နှုန်းထားပုံမှာကျွန်တော်တို့ကအခြေခံပြီးတော့ကျွန်တော်တို့ကတွက်ချက်ရတယ်ဖြစ်ပါတယ်။အဲ့ဒီငှားရမ်းခစံနှုန်းအပေါ်မှာမှကျွန်တော်တို့ဥပဒေရပြီး10ရာခိုင်နှုန်းနဲ့စတင်10ရာခိုင်နှုန်းအထိကောက်ခံရမယ်ဆိုတော့ဖော်ပြထားတာဖြစ်ပါတယ်။ဒါကြောင့်မလို့ကျွန်တော်တို့အနေနဲ့အများကြီးစဉ်းစားတဲ့အခါမှာပထမတန်းစားဟ Hakha ma inn a kong zong lamba sat le nia le a che cha cha zong solo la inn a kong zong su re ke mama ani lo lo a bana bia pu chung la la inn a bia ni zong hi sang ha kha cun a man hi a fak ko men. Bu chung la inn kha a bia te ka si si ko na te zei ta kan ti lai then si lo bana bia inn inn lo hrawng ah motor sin le nyuk la hrawng ah Hakha ka hrawng ah inn a kan mi ni a si ko na te a man cu a fa si ko na te a han man kha a tlawm le bu chung tabo bu cha man ni no bu chung lai le ma so si in ti li ro sa kan ka thang lo ta te ta te ne tu kha sa lo le ဒါပေမဲ့ဟာကနာရပ်ကွက်မှာပကတဲ့ special သူဆောက်ထားတယ်ဒါပေမဲ့အဲ့ဒီကိုတလားတသိနဲ့တော့ခါလို့ဟာချင်ပါခါလို့ရချင်ပါရမယ်ဆိုတဲ့ဆန္ဒခါကိုတော့ပြရတယ်ဖြစ်ပါတယ်သဘောပေါက်မှဖြစ်ပါတယ်တော့ပြန်ပြောပါမယ်ဟိုပြန်လို့တင်ပြပါမယ်စံငါးရန်ကကျွန်တော်တို့တွက်ချက်တဲ့အခါမှာအင်ကောင်းဆိုတာတဲ့လမ်းမဆက်သွယ်ရေးကောင်းလားဈေးနဲ့နီးသလားပြည်သူတွေအများနဲ့တွာလာနေတဲ့နေရာတွေဖြစ်သလားဆိုတာတွေကိုကျွန်တော်တို့အဓိကအခြေခံတာဖြစ်ပါတယ်သူ့ရဲ့အင်ကောင်းခြင်းမကောင်းခြင်းတိုက်တာဆိုတာတဲ့ကျွန်တော်တို့အခြေခံတာဒီသူ့ရဲ့လမ်းမဆက်သွယ်ရေးအခြေအနေပေါ်မှာကျွန်တော်တို့မူတည်ပြီးတော့ကောက်ခံရတာဖြစ်ပါတယ်ဆိုတဲ့အကြောင်းကျွန်တော်အနေနဲ့တင်ပြလိုပါတယ်ဆိုတော့ကျွန်တော်ဒီမှာပေါ်ပြထားတဲ့အတိုင်းနဲ့တနစ်ဆန္ဒရခပါဆိုလို့ရှိရင်အာအကောင်းဆုံးဥမာပြကျွန်တော်ဒီနေ့ပြောမှာဆိုလို့ရှိရင်ကိုချုံဟန်းထဲမှာဆိုလို့ရှိရင်အာဒီရပ်ကွက်ထဲမှာရှိနေတဲ့အိမ်တွေအကောင်းဆုံးကိုကျွန်တော်တတ်မှတ်လို့ဆိုတနေ့လုံးကိုသူအိမ်သားရင်6သိန်းရမယ်လို့ကျွန်တော်ပြောပေးတယ်။ဒါခိချက်ပေါ်လို့ Kum khat chungah a inn khi an han se cun tingruk hmuh lai timi kha kan tuah piak mi si. A taktak ti cu amah hi yuk ti yuk te um lo. Na te in chono ta thi ti chim mai lo bua ko te ko chono ta ma pi ta thi. Ha kha ma in a kong song a kong song su le uma phi Kamboja kan lu. ဘုန်းတော်ရှင်နဲ့ကျွန်တော်တို့အခုနပြောတဲ့ဟာခတောင်းလိုမျိုးဒီလိုမျိုးအိမ်ဟိုဆိုင်ပါကောင်းနေတဲ့နေရာကြီးသူ့အိမ်တစ်ခုလုံးသူထားလို့ရှိရင်တော့တနေ့လုံးကို6သိန်းရမယ်ဆိုတော့ကျွန်တော်အခြေခံစည်းလုံးနဲ့အခြေခံနှုန်းနဲ့ပြပေးတာဖြစ်ပါတယ်ဆိုတာကိုကျွန်တော်အနေနဲ့ပေါ်ပြလိုပါတယ်။နုကပြန်ဘယ်လိုလဲဟိုဆန္ဒအလာပြီးစေဇွန်အဲ့ဒါတော့ပထမကန်းစားစေပထမအဆင့်အဆင့်ဒုတိယအဆင့်ကကျွန်တော်တို့က9သိန်း5တောင်းကုမ်ခတ်ချုံကုမ်ခတ်ချုံက in alhans ရဲ့ကျွန်9သိန်း5တောင်းရမယ်လို့ကျွန်တော်တို့ပြောတယ်ဒါဒီဒုတိယအဆင့်တတိယအဆင့်ကတော့9သိန်းစတုထအဆင့်ဒီအာ4သိန်း ပဉ္စမစတုထအဆင့်ဒီ9 4သိန်းခွဲပဉ္စမအဆင့်ဒီ4သိန်းစတမအဆင့်ဒီ3သိန်းခွဲပထမအဆင့်ဒီ3သိန်းအထမအဆင့်ဒီ1သိန်းခွဲနဝမအဆင့်ဒီ1သိန်းတတမအဆင့်ဒီ1သိန်းခွဲဧကတတမဆိုလို့ရှိရင်ကျွန်တော်တို့က1သိန်းဆိုတော့ကျွန်တော်တွက်ချက်ပြီးဖြစ်ပါတယ်ဒါကျွန်တော်တို့ရဲ့အခြေခံစံနှုန်းဆိုတဲ့အကြောင်းကိုကျွန်တော်အနေနဲ့ပေါ်ပြနေတာဖြစ်ပါတယ်ဒီဒီကတက်ရောက်လာတဲ့ဒီသူတွေကနေအာဒါတော့မဖြစ်နိုင်ဘူးသူအိမ်ကတော့ဒီချက်တိုးတင်တယ်လို့ပြောလို့ရှိရင်လည်းတိုးလို့ရတယ်ဆိုလိုတဲ့သဘောကဒါပေမဲ့ကျွန်တော်တို့ဒီဒီသူဝင်ထုတ်ဝင်ကိုမဖြစ်စေတဲ့နှုံးထားတဲ့တွက်ချက်ကဖြစ်တဲ့အတွက်ဟာကအကောင်းဆုံးရင်ထားလိုက်လို့ရှိရင်သူ့ရဲ့နှစ်ဆန္ဒရခတ်6သိန်းရမယ်ဆိုတော့ကျွန်တော်တို့ကစံကားခါနဲ့ပြောတာဖြစ်ပါတယ်ဒီအိမ်ကိုခါစားတဲ့လူရှိတယ်လို့ခါမစားတဲ့ကိုယ့်အနေတဲ့လူရှိတယ်ကျွန်တော်တို့ကတွက်ပြတာဒီသူများအိမ်ခါစားခဲ့တော့ဆိုတဲ့ထုံးထားပုံမှာတွက်ချက်ပေးတာဖြစ်ပါတယ်ဆိုတဲ့အကြောင်းကိုကျွန်တော်အနေနဲ့ပေါ်ပြရမှာဖြစ်ပါတယ်ဒါကြောင့်မို့ကျွန်တော်တို့ကဒီစံကားရခပုံမှာကျွန်တော်တို့ကစံကားရခ10ရာခိုင်နှုန်းပုံမှာကျွန်တော်တို့ဘယ်လိုတွက်တယ်ဆို422ခက်ကြတယ်အတတ်တဲ့ကျွန်10 10 5 5နဲ့တွားတယ်နှုံးထားဖြစ်တယ်ဒါပေမဲ့ကျွန်တော်တို့လက်ရှိဟာကမှာတော့တယ်ဒီ4ရာခိုင်နှုန်း2ရာခိုင်နှုန်း2ရာခိုင်နှုန်းနဲ့တွားတယ်ဆိုတဲ့အကြောင်းကျွန်တော်အနေနဲ့တင်ပြလိုပါတယ်4ရာခိုင်နှုန်းဆိုတဲ့နေရာမှာ6သိန်းတမန်တဒီလုံးမှာအကောင်းဆုံးလို့ပဲအိမ်ရဲ့6သိန်းကတော့ဘယ်လောက်ရှိမလဲဆိုလို့ကျွန်တော်2400ဖြစ်ပါတယ်အိမ်ကုန်ဖြစ်ပါတယ်အိမ်ခွန်အတွက်ကိုကျွန်တော်က2400နဲ့တတ်မှတ်ပေးတာဖြစ်ပါတယ်အာ2400ဖြစ်ပါတယ်မိခွန်မိခွန်နဲ့ကန်ဝင်တယ်မိခွန်နဲ့စစာကြည့်ချင်ပိုချိုလာတဲ့နိုင်ရဲ့ရကျေဝေး အမှန်ကိုပဲကိုချုံလာတော့မိဒီလိုသူတို့မိခွန်ဆောင်တယ်ကျွန်တော်ရဲ့ကွက်ထဲမှာမိဒီမလေးမူဒီဒီခါအောင်ပဲဒါပေမဲ့ကျွန်တော်ရဲ့ပိုင်လို့ထဲမှာဆိုလို့ရှိရင်တက်တန်တဲ့သူ့အိမ်ဒီတိုက်တိုက်300ဒီထွန်းထွန်းမထွန်းထွန်းတိုက်300တိုက်300ဆိုရင်ပေ900တိုက်300ဝယ်လို့ရှိရင်ရေကုန်မဖြစ်မိကုန်မဖြစ်ပနေတွန်းရမယ်ဆိုတဲ့ဆိုင်လုံးရှိတယ်ဖြစ်ပါတယ်ဒီအပေါ်မှာကျွန်တော်ကောက်ခါရဖြစ်တယ်ဒါကြောင့်မလို့ကျွန်တော်ဘက်ကလည်းအများအားကျွန်တော်တင်ပြတာဒီကျွန်တော်တို့ကလမ်းကြီးနဲ့မထွန်းပြနိုင်ဘူးဥပဒေအရကျွန်တော်တို့မိကိုကောက်ပြရတာဖြစ်တဲ့အတွက်ကြောင့်မလို့ကျွန်တော်တို့ဒီမဖြစ်မနေဟာခါမျိုးမှာမူးတဲ့လူလည်းများတယ်အရက်တောက်တဲ့လူလည်းများတယ်အဲ့အဲ့လည်းများနေတယ်ရန်ဖြစ်တဲ့တော့မှကျွန်တော်ဘယ်ရမှတော့မသိနိုင်တဲ့အချိန်ကမြို့ကတနည်းတစ်နည်းလူရည်ကျပြလာတာဖြစ်တဲ့အတွက်တစ်ဖက်တရားကနေလို့ချုပ်ရင်းပြီးထွန်းနိုင်အောင်ဆိုတော့ရပ်ကွက်အုပ်ချုပ်ရေးတွေနဲ့ကျွန်တော်အချိန်ချင်းဆွေးနွေးပါတယ်20 21ထဲမှာတော့ကျွန်တော်တို့မဖြစ်မနေရပ်ကွက်တိုင်းပြီးထွန်းနိုင်အောင်မိထွန်းနိုင်ဆိုတဲ့နေရာမှာလည်းလျှက်စစ်ကနေကျွန်တော်တို့မိချိုးပြေးပြရတယ်လမ်းမိချိုးအတုကနာကနိနေကလာမီအင်းဒီကစဲလမ်းမိကတိနေအမအချိန်နဲ့သူ့အချိန်နဲ့သူပိတ်လို့ရအောင်တွေ့ထားတဲ့လမ်းမိချိုးဟာအလီလာခန့်ဆောင်လောက်လက်ရှိအမအရေးနိုင်ပြေတော့သူတို့ကလည်း20 21ထဲမှာဘတ်ဂျက်ပုံရကျွန်တော်တို့ကလည်းမြို့ထဲမှာပုံရမှာလမ်းမီထွေးနိုင်တယ်ဆိုတဲ့အကြောင်းကိုလည်းကျွန်တော်တို့ကဆွေးနွေးထားတာဖြစ်ပါတယ်လက်တွေ့ရအောင်လည်းပေါ်လို့ပါတယ်။ဘာကြောင့်လဲဆိုကျွန်တော်ကလမ်းမီကိုတော့ပေါက်နေပါရဲ့မိမထွေးပေးဘူးဆိုတာဒီကိုဝန်ဆောင်မှုပေးဖို့ဒီအပြည့်အဝကျွန်တော်တို့ကတာဝန်ရှိနေပါတယ်လက်ရှိကြည့်အပြည့်အဝမလုပ်နိုင်ဘူးဆိုတာကိုလည်းကျွန်တော်အနေနဲ့ဝန်ခံရမှာပဲဖြစ်ပါတယ်ဒီအပေါ်မှာပြည်သူတွေအနေနဲ့ပြောရလို့ရှိတော့ခဏခဏတက်တယ်နဲ့ခဏရဲ့ပြင်ကိုရအောင်မွေးလို့ဆောင်းအာဏာနဲ့လုပ်ဖို့မဟုတ်ဘဲနဲ့ကျွန်တော်ကထိခိုက်မှုနဲ့လုပ်ရမယ်လုပ်ဖြစ်တဲ့အတွက်ကြောင့်လို့ကျွန်တော်တို့ကလည်းအပြည့်အဝမိထွေးနိုင်ပြီးဖို့အတွက်ကြိုးစားမှာဖြစ်ပါတယ်ဒါကြောင့်မလို့ 4D 2400အကောင်းဆုံးငိုနမူနာကျွန်တော်ပြပေးတာဖြစ်ပါတယ်2400ဖြစ်ပါမယ်လမ်းကြီးကိုကတော့ကျွန်တော်2000ဖြစ်ပါမယ်အနည်းအကျဉ်းခွန်အနည်းအကျဉ်းခွန်တော့မင်းအနည်းအကျဉ်းလည်းမှုထူတယ်နည်းတဲ့ဟောကျွန်တော်အနည်းအမီဒီယာပေါ်လဲရကနေရဟနာဦးတော်ဟိကချစ်တော်မှုထူလည်းအနည်းအကျဉ်းခါနေတော့လို့အနည်းအကျဉ်းခွန်တီမီ property tax အခုနအခုနပြောတဲ့ရေခွန်အိမ်ခွန်မီးခွန်အနည်းအကျဉ်းခွန်ဆိုတဲ့ property tax ကိုခေါ်ရတယ်ဖြစ်ပါတယ်ဒါဒီပြည်သူတိုင်းပြည်ဆောင်ရမယ့်အခွန်ဖြစ်တဲ့အတွက်ကျွန်တော်အနေနဲ့အသေးစိတ်တင်ပြနေတာဖြစ်ပါတယ်အနည်းအကျဉ်းခွန်တီမီမြို့ area ဖြစ်တဲ့အတွက်ကြောင့်လေမူလို့ဒီလိုထဲမှာနန်းက septic tank တင်နန်းတော့နန်းမမွန်းစေနန်းမအင်းစေအဘချမရဲ့ septic tank နန်းတော့ဇွန်ဟိုအနည်းအကျဉ်းဒီပြီးနေအနည်းအကျဉ်းကိုဒီဒီပေါ်မှာအသုံးပြုတဲ့အတွက်ဆိုတော့အနည်းအကျဉ်းခွန်ဒီကစဲဇွန်အဖက်ကောက်ပြီးတော့ငွေသိမ်းနေတာဒီအဲ့ဒါဒီကိုကတော့အဖက်တင်တဲ့အချိန်မှာအဖက်အခုဆိုကျွန်တော်ပုဂ္ဂလိကအကိုခွဲလိုက်ပြီးအဖက်အဖက်ကိုအဖက်တင်ကိုပုဂ္ဂလိကခွဲလိုက်ပြီးအဲ့ဒါကြောင့်လို့ကျွန်တော်တင်ပြချင်တာဒီအဖက်ကိုဆိုတာဘုတ်ပဲအရေးကြီးဖို့ဖြစ်ပါတယ်အဖက်ဆိုတာဒီအဖက်တင်ရင်လာတဲ့အချိန်မှာဆရာတို့အနေနဲ့ကိုယ့်အကိုပြစ်ထည့်လိုက်တဲ့အတွက်သူ့ကိုတတ်မှတ်ထားတဲ့နေရာတရားတာပြီးနေရတယ်အမအဖက်တတ်တစေအနည်းအကျဉ်းကိုလည်းအဖက်ကနည်းနည်းနည်းချက်ပရောမထန်ဟောင်းဒီနာကချင်းကစေ CBD property tax ကအတန်နီအနည်းအကျဉ်းကိုတင်းနေအဖက်ကိုစရောဇုံဖုန်ဘလန်တွာဇုံရေချိုးလိုက်တဲ့ရေနဲ့ပတ်သက်လို့တော့အင်တာနဲ့ပတ်သက်လို့တော့ကိုယ် channel မှာလုပ်နေတဲ့အနည်းအကျဉ်းတော့အနည်းအကျဉ်းကိုလို့ခေါ်ရတာဖြစ်ပါတယ်ဆိုတော့ကျွန်တော်အနေနဲ့ပေါ်ပြလိုပါတယ်အမှတ်ကတော့ကားဒီလာတယ်တိတ်လိုက်တယ်အဲ့ပေါ်မှာခင်ဗျားတို့ပြီးရတာဒီအဲ့ဒါအဖတ်ကူမတော့မလဲဆောင်းရပြင်းချင်မှရအောင်လို့ကျွန်တော်တို့ဟိုအကျုံးပြီးတဲ့ခေါ်လာဟာခါတော့မင်းသူကလီလာအောင်ထားတယ်သူနဲ့ဆက်သွယ်တော့ဖိုက်ကြရမှာဖြစ်တယ်ကိုယ့်အပေါ်မဖြစ်နိုင်ဘူးဆိုလို့ရှိရင်ခုနပြောတဲ့ကျွန်တော်တို့အမှတ်ရော်တင်းချိုင်ကုန်းနဲ့အာညုတ်တင်းချိုင်ကုန်းကြားတယ်တော့ဖြစ်လို့ရတယ်ဒါတော့ကျွန်တော်အမှတ်နဲ့ပတ်သက်တဲ့ဖြစ်ပါတယ်အကယ်၍များဒီအမှတ်နဲ့ပတ်သက်လို့ကျွန်တော်အကျေတုံးဒီမှာခါလေးရှင်းလင်းချင်တာတော့အမှတ်နဲ့ပတ်သက်လို့ဟာခါရင်ဘုံချုကတော့တာရှိအာဘုံဒီပခါတာသူကြီးကြောပုလေးကစဲကြောပုလေးကအာဇိုင်ဒီပါကစဲနွယ်ဟွန်တော်ဘာဟွန်တော်ဘာပေါ်မှာကစဲဇွန်အပနိကတည်းကနိုဝဲလေဝေဒကစဲအာ Hakha Hakha khuathar i Tinzengkung thlan he a lak te kha si. Amah kha si kanmah sipin ca zong hin a har ngaingai. Cawbuk lei zong in va hlawt awk tha ti lo. Zeicah cun lampi si cang ti lawng cu lam khi si. Cun amah ka hmunthur kan hlawt zong hin yesa tu chi thai ni. Au ma ai ni ro chalo ma tok ta ma ni da me ei au ma lei ti hna zong an tuah a dang dang zong an tuah i amah ka hlawt ni a tha ti lo e timi kha khuabawi he zong nih kan i ceih i cun ruah nu le va nu le ni na pa un ce le ma thi khai me ni ya yi sa ku ni le wei le ni ya ana ta ti le di ku tai lai ma thi pe lai le ni ya ကျွန်တော်ရပ်ကွက်အုပ်ချုပ်မှုနဲ့ပြန်ရှာဖို့ကျွန်တော်တို့အဆောင်ထားတာဖြစ်ပါတယ်။အဲ့ဒီနေရာရလို့ရှိရင်တော့ကျွန်တော်အဲ့ဒီနေရာကိုလည်းထပ်ပြီးတော့တတ်မှတ်ပြီးတော့ကျွန်တော်တို့အခုလောလောဆယ်ကတော့ကျွန်တော်ဒီမတူပီလာစတလမ်တို့လာဆိုအမကလည်းဆိုမဖြစ်တော့ဘူးအထိကျွန်တော်တို့စူးစမ်းနေတာဖြစ်ပါတယ်။ဒါပေမဲ့အခက်အခဲတစ်ခုကဟာတာဒီလောက်ယူကြီးတဲ့မှာအမှတ်ဖြစ်တဲ့နေရာတနေရာလေးပဲဖြစ်တာတော်တော်အခက်အခဲကြုံနေရတဲ့ကဏ္ဍဖြစ်တဲ့အတွက်ဒီကိစ္စကျွန်တော်တို့ထဲလို့မရတာဖြစ်တဲ့အတွက်ရန်ကုန်အုပ်ချုပ်မှုများရောဒီကအာစီဗစ်ကော်မတီရောကျွန်တော်တို့ဟိုအရေးပေါ်အနေနဲ့ဆောင်ရွက်ဖို့ကျွန်တော်ဆောင်ရွက်နေတာဖြစ်ပါတယ်ဒီမှာတက်ရောက်လာတဲ့လူကြီးမများအနေနဲ့အားပေးနေရတော့ကိုတိတော်တယ်ဆိုတဲ့ အကြံဉာဏ်ကောင်းများရှိလို့ရှိရင်လည်းအာဆွေးနွေးပေးဖို့ကျွန်တော်အနေနဲ့အာဖိတ်ခေါ်မှာဖြစ်ပါတယ်ဒါဒီအာအဆောက်အုံနဲ့ဒီခွန်မိခွန်အညီချင်းခွန်ကိုကျွန်တော်တို့ကပေါ်ပြပြီးဖြစ်ပါတယ်နောက်တစ်ခုကတော့ရေခွန်ဒီကောင်ပဲရေခွန်နဲ့နေသတိဘာကချစ်တယ်ကျွန်တော်ကကျွန်တော်အတန်တွန်းထားမယ်အတန်တွန်းတွန်းပြီးတော့ complain လာတဲ့ပြည်သူကိုဖွင့်ပေးလို့တော့ကျွန်တော်ကစားတော့ကချင်လူမျိုးဆိုရေခွန်နဲ့ပတ်သက်လို့ရှိရင်အဟောင်းမကြီးအန်စာဂိမ်းမဆုံးဒီကတော့မြို့နယ်စီမံမှုကစီလိုလာတဲ့ကလည်းခဒီကအကောင့်မတဲ့အတိုင်းတော့မျိုးဒီကချောကချင်လူမျိုးဒီတော့ကနာခိုင်ဆိုင်တော့ဖုန်းဇေယီဒီမန်အဖိုးလေးအနေနဲ့ပြောလိုက်တယ်ဆိုတော့ဒီရဲ့မိရဲ့ချက်ကအများဆုံးဒီဒီကိုလည်းပတ်သက်တာဖြစ်ပါတယ်အင်ကိုဆောက်လိုက်တယ်လမ်းကိုမထုတ်ပေမဲ့တိုက်တော့ရပေါ်မှာကျွန်တော်တို့ပြီးနိုင်တယ်အရင်ချင်းကိုပြီးနိုင်တယ်ဒါပေမဲ့ဒီကိုကရေလည်းမရတဲ့ကိစ္စကိုရေကိုပေါက်နေတယ်အစပေါ်လို့ပဲကြည့်တယ်အတမ်းကနေနာအရာဒီပေါ်နေစားလာကောင်းနေအမမတုခနလောလာဒီတော့ရောကေမဆုံးမတုရောပဲဆိုလိုတာကတော့ရေခွေနဲ့ပတ်သက်လို့ရှိရင်ကျွန်တော်တို့စီပင်ကနေလုံးလုံးလျားလျားတာဝန်ယူတော့ရေဒီဟာခါမျိုးကိုပေးနိုင်တယ်ဘယ်မျိုးမှမရှိတဲ့ရက်ွက်ရေကော်မတီကတိုင်ပြီးတော့ရေပေးတယ်ဖြစ်စဉ်ကိုဒီမှာရေကော်မတီနဲ့ရှိလို့ရှိရင်ကျွန်တော်ကမကြတော့ကြတာရေကော်မတီအားလုံးကိုခေါ်ပြီးတော့တွေ့ဖို့ရှိတဲ့အတွက်ကျွန်တော်အနေနဲ့တင်ပြချင်တယ်ဖြစ်ပါတယ်ဥပမာဒီမှာဆိုလို့ရှိရင် RCA ရှိတယ်နော်ဟိုပြီးတော့ကပဲဆိုတော့ကျုံဆောင်တဲ့ကြီးရှိတယ်မြို့ဟောင်းစီအောင်ဘက်မှာဆိုလို့ရှိရင်ဟောင်းချတာပါတဲ့ဟိုကျေပါအဲ့ဘက်ကတွေ့တဲ့ရေကော်မတီရှိတယ်ဆိုင်ဆိုင်လေးတွေတွေ့လို့အမမြို့တစ်ဘက်မှာဆိုလို့ရှိရင်ရရှန်ချပါကိုတွေ့တဲ့ရေရှိတယ်ဆိုလိုတာအဲ့ဒီရေကော်မတီကစီပင်မှာလုံးဝမစင်းဘူးအမှန်တော့ register လာနေရမှာကျွန်တော်တို့ဘယ်လိုလုပ်ချင်လဲဘယ်လိုလုပ်ချင်လဲဆိုရရင် register လာတော့အောင်အဲ့ဒီပုံမှာကျွန်တော်တို့ကလောက်ပံကိုပေးရမှာဖြစ်တယ်ဒါပေမဲ့စီပင်လည်းရက်ွက်ရေကော်မတီနီးနီးပြန်ဖက်ဖက်ခတ်တော့အဲ့ဒါကြောင့်ကျွန်တော်အဲ့ဒီကိစ္စကိုအထူးတလဲဆောင်ရွက်ဖို့ရှိပါတယ်လို့ကျွန်တော်တို့ကချက်ဖို့မဟုတ်ဘူးကြိုင်ွယ်ဖို့မဟုတ်ဘူးဒါပေမဲ့ဒီလူစီကနေရက်ွက်ရေကော်မတီကကောက်တဲ့ရေလဲတော့ရတယ်သူကဘာတော်လဲဆိုလို့ရှိရင်သူတို့ဒီတိုင်းရေပေးနေတာဟုတ်ဆိုတော့သူတို့ကလည်းပေးရတယ်တစ်ဖက်မှာလည်းစီပင်ကဌာနဖြစ်နေတော့အစိုးရရဲ့ထုံးသားဆိုတော့မပေးလို့မဖြစ်ဘူးဆိုတော့ဒါလည်းသိရတယ်ဆိုတော့ပြည်သူမှာဘယ်နှခါနေတာလဲဆိုမိအေးနှခါနာလို့ပြောလို့နှခါနှခါနှခါဆိုပြည်သူတွေမှာတော်တော်အခက်ကြုံတဲ့ကိစ္စဖြစ်ပါတယ်ဒါတော့အားလုံးလည်းသိရှိတာဖြစ်မှာပါအခုနပြောလို့ပေါ့ဟာကတဘက်ဆိုလို့ရှိရင်ဒီမရတဲ့ချက်ရတဲ့ချက်မရတဲ့ချိန်ကပေါ်ဟိုကာလာပတ်စစ်ဆိုတော့ဘယ်လိုရေတော့ကြတယ်လဲဒါပေမဲ့ဒီခွင့်ရတော့ဆောင်နေဆိုလိုတာကျွန်တော်တို့ရဲ့အားရချက်တွေဖြစ်တယ်လို့ဒါကိုလည်းကျွန်တော်တို့ဆောင်ရွက်ပေးဖို့လုံးဝလိုတော့အရေးပေါ် very ပြောတော့အလို့အလို့မရေးကြီးတဲ့ကိစ္စရဖြစ်ပါတယ်ကျွန်တော်တို့ကအတော့ကောက်နေတယ်ဒါလည်းဒီပုံဝန်ဆောင်မှုကိုပေးနိုင်တယ်အဲ့ဒီတော့ကြောင့်ကျွန်တော်တို့ကလည်းအချင်းချင်းအစ မွေးတိုင်းမှာလည်း တင်ပြနေတာရှိပါတယ်။ ကျွန်တော်တစ်ထပ်ပြန်ဝင်နေတာတော့ ရေခွန်နဲ့ပတ်သက်လို့ ကျွန်တော်တို့နှစ်မျိုးရှိပါတယ်။ ရပ်ကွက်ရေကော်မတီကြီးပဲတွေ့တွေ့၊ ကိုနီးကိုဟန်နဲ့ဆန်းရည်ပဲတွေ့တွေ့၊ ကိုအိမ်ထဲမှာရေရောက်တဲ့အိမ်ကိုတော့ ကျွန်တော်အိမ်တရားရောက်ရေဝယ်ယူခြင်းလို့သတ်မှတ်ပါတယ်။ နံဖြတ်ဘမန်နံမဆန်နဲ့အဆွေးနာအိမ်နံတော့မီဒီအလာမီအစီတော်မဆဲ နံမနံမနဲ့နံမနံချုံနဲ့နံချုံဒီအချောက်မီအစီတော်ကအမအင်နာဒီအပဲမီခွဲတိုင်းဒီအစီတော်အပဲမီပေါ်ရတဲ့ဟာအိမ်တရားရောက်ရေဝယ်ယူခြင်းတဲ့ဟာတော့ ဇွန်ခွဲကမနာတီလာလောအစောမောဆလိုလေအဝေးမှာပဲခတ်တဲ့အိမ်တွေရှိတယ်။ အမမတော့အဟိုကဇောနုမိုးရီကိုပဲခံပြီးတော့ရတဲ့လူရှိတယ်။ ထောင်ပြီးတော့ရတဲ့လူရှိတယ်။ ချောင်းကြီးထဲမှာဆိုင်ကယ်နဲ့ရေတွေတော့ခတ်နေတဲ့လူရှိတယ်။ ဒါကိုကြတော့ကျွန်တော်တို့ကအာအိမ်တရားရောက်ရေတွေလူကိုပဲနဲ့မိမိကိုယ်မိကိုယ်ဟန်နဲ့ရေတွေတဲ့လူဖြစ်တဲ့အတွက်ကြောင့်မလို့ ဒါကိုကျွန်တော်တမျိုးဆိုတော့ ရေနဲ့ပတ်သက်လို့ကျွန်တော်တမျိုးပြတာပါတယ်။ နှလုံးမပြတ်တော့မဟောဒီကိုနိုင်ဒီသူဒီုံဖုန်ဟိခါအာသူကတော့ဆောနာပြောတဲ့ property tax ဆိုတဲ့ထဲမှာရေကိုကတော့ခုနပြောတဲ့ fortune နဲ့တော့မတော်တော့ဇိတာချင်းစုအာရေကိုမှာကျတော့နှစ်မျိုးခွဲထားပါတယ်။ ကိုဒီကိုဟာလည်းပဲရေတွဲတွဲဘယ်လိုပဲရေတွဲတွဲကိုအိမ်ထဲမှာရေပိုက်နဲ့တော်တော့ကောင်းရေတွဲတာကိုင်းစင်းပြီးတော့မြင်နေတာကိုတော့ကျွန်တော်အိမ်တရားရောက်ရေတွဲယူချင်းလို့တတ်မှတ်ပါတယ်။ အဲ့လိုရေပိုက်ကြီးလည်းမတွေ့နိုင်ဘူး။ သူကသူစုခတ်တာလည်းရှိမယ်။ ကိုပေါ်လို့ရှိရင်ကိုဒီကိုကလည်းတော့တွေ့နေတဲ့လူတော့အိမ်တရားရောက်ရေတွဲသူမပဲနဲ့ကျွန်တော်တို့အခြားနည်းနဲ့ရေရရှိသူများလို့ပြောပါတယ်။ ရေတွဲသူလို့မပြောဘဲနဲ့အခြားနည်းနဲ့ရေရရှိသူများလို့ကျွန်တော်တို့ကခေါ်ဆိုရတာဖြစ်ပါတယ်။ အဲ့ဒီမှာတော့အခုနှုတ်ထားတဲ့မျိုးရှိပါတယ်။ အိမ်တရားရောက်ရေတွဲသူကတော့တစ်နှစ်လုံးကို3600ပြရမှာဖြစ်ပါတယ်။ ဒါတော့ပြီးခဲ့တဲ့နှုတ်ထားတဲ့ဖြစ်ပါတယ်။ ပြောင်းလဲမရှိဘူး။ အိမ်တရားရောက်ရေတွဲသူများဒီ3600ဖြစ်ပါတယ်။ စီပင်ရေပဲတွယ်တွယ်စီပင်ကလုပ်ပြီးတဲ့ရေပဲတွယ်တွယ်ရက်ကွက်ကပြီးတဲ့ရေပဲတွယ်တွယ်ဘယ်ရေမဆိုတွယ်တွယ်လိုက်တာလည်း3600ဖြစ်ပါတယ်တစ်နှစ်အတွက်။ ကိုယ်အစီအစဉ်နဲ့အာရေမတွယ်နိုင်ဘူးအခြားနည်းနဲ့ရေအသုံးပြုသူများကိုကြတော့ကျွန်တော်တစ်နှစ်လုံးကို21600ကျွန်တော်တို့ကောက်ခံတာဖြစ်ပါတယ်ဆိုတဲ့အကြောင်းကျွန်တော်အနေနဲ့ပေါ်ပြနေပါတယ်။ ထပ်ပြီးတော့ရှင်းပြအောင်ကျွန်တော်ပြောချင်ပါတယ်။ အိမ်တရားရောက်ရေတွယ်ယူခြင်းဆိုတဲ့နေရာမှာကိုဒီကိုဟာလည်းပဲကိုအိမ်ကိုရေရောက်အောင်ပဲတွေ့တွေ့ရေကော်မတီရက်လုပ်ပေးတဲ့ရေကိုပဲတွေ့တွေ့ဒါတော့နှုံးထားဖြစ်တဲ့အတွက်ကျွန်တော်တို့က3600တစ်နှစ်လုံးကို3600ဖြစ်ပါတယ်။ လုံးဝရေဘယ်တော့မတွေ့ဘူးအခြားနည်းနဲ့ရေရရှိသူလို့ပြောတယ်ရေတွေ့သူမဟုတ်ဘူးအခြားနည်းနဲ့ရေတွေ့သူတော့ကျွန်တော်တို့က21600နဲ့ကျွန်တော်တို့အကုန်ကိုကောက်ခံရရှိပါတယ်ဆိုတဲ့အကြောင်းကိုကျွန်တော်အနေနဲ့ပေါ်ပြလိုပါတယ်။ အစင်ပြေသမားဒီအစင်ပြေသမားအစင်ပြေသမားဒီတစ်နှစ်လုံးမှာသူကရေတစ်နှစ်လုံးမှာပြီးခဲ့တဲ့အာဒီမှာကျွန်တော်တို့ပေါ်ပြလို့ရှိရင်ပြီးခဲ့တဲ့နှစ်ကတော့သူက9600ပေးရတယ်။ ဒါပေမဲ့သူကဒီနေ့ဆိုလို့ရှိရင်8400ပေးရတော့တယ်။ဘာကြောင့်လဲဆိုရင်စံငါးယောက်နဲ့422နဲ့တွားတာဖြစ်တဲ့အတွက်422ဆိုတဲ့ရေခွန်ရေခွန်မပါဘဲနဲ့ရေခွန်မပါဘဲနဲ့အိမ်ခွန်လမ်းမီခွန်အညစ်အကြေးခွန်ကြီးအိမ်ခွန်ဒီ4ဖြစ်ပါတယ်။စံငါးယောက်က6သိန်းနဲ့တွက်လို့ရှိရင်4ဖြစ်ပါမယ်။အညစ်အကြေးခွန်ဒီ2ဖြစ်ပါမယ်။ လမ်းမီခွန်ဒီ2ဖြစ်ပါမယ်။422နဲ့တွားပြီးတော့ရေခွန်ရေကိုဝယ်ရဆိုလို့ရှိရင်သူက3000အာတစ်နှစ်လုံးကိုသူက7400ပြရမယ်။ဘယ်မှာမှရေမတွေ့ဘူး။သူဒီသူဟာလည်းပဲရေရတယ်လို့ဆိုလို့ရှိရင်တော့သူဒီသူဟာလည်းရေရတယ်ဆိုဝယ်လို့ပဲဖြစ်ဖြစ်ကိုယ်အိမ်မှာပါပိုက်မှလည်းရေမတွေ့ထားတဲ့မျိုးဆိုလို့ရှိရင်တော့ကျွန်တော်600ကိုအဲ6600ဖြစ်ပါမယ်။ ဒုတိယတန်းစားသမားတော့ကျွန်တော်ရေအာရေွယ်လို့ရှိရင်8000ဖြစ်ပါတယ်။ရေမွယ်6500ဖြစ်ပါတယ်။ တတိယတန်းစားတော့9600ဖြစ်ပါမယ်။ရေမွယ်ရင်6200ဖြစ်ပါမယ်။ စတုခတန်းစားဒီရေွယ်9200ဖြစ်ပါမယ်။ရေမွယ်9700ဖြစ်ပါမယ်။တဒီလုံးအတွက်အကုန်ကိုပြောတာတော့အင်ကွန်ရေကွန်မီကွန်ရဲ့အင်ကွန်ရေကွန်အငင်းကြီးကွန်ရဲ့ရေအတွက်ရဲ့အဲ့ဒီအတွက်ကျွန်တော်တင်ပြနေတာဖြစ်ပါတယ်ဆိုတော့ကိန်းဂဏန်းများများလို့ကောင်းရှုံးပါဆိုတဲ့အတွက်ကျွန်တော်အနေနဲ့ထပ်ပြီးတော့တင်ပြလို့ရှိရင်တော့အင်ကိုရဲ့ ညီခွေရဲ့အညီအချင်းခွေရဲ့တော့ကျွန်တော်တို့ကစံခန်းရန်ကုန်အတိုင်းသွားပါတယ်ဆိုတဲ့အကြောင်းတင်ပြလိုပါတယ်။စံခန်းရန်ကုန်အတိုင်းသွားတော့အချိုးကတော့၄နှစ်နှစ်နဲ့ကျွန်တော်အချိုးချပြီးတော့သွားပါတယ်။ရေနဲ့ပတ်သက်လို့ရှိရင်တော့သူကအိမ်ကောင်းတာအိမ်ညက်တာနဲ့မဆိုင်တော့ဘဲနဲ့အိမ်ကောင်းကောင်းညက်ညက်အိမ်ဒီကျောင်းမှာပဲနေနေလမ်းမကြီးပေါ်ပဲနေနေရက်ွက်ရေပေါ်မကြီးရဲ့ရေတော်တော်ကောင်းမိမိရဲ့တွေးရေတော်တော်ကောင်းအခြားနည်းနဲ့တော်တော်ကောင်းရေတွေ့တာနဲ့တကယ်တော့3600ဖြစ်ပါတယ်။အဲ့လိုရေမတွေ့နိုင်တဲ့လူနော်ရေခပ်ပြီးပဲယူအဲ့လိုမျိုးတော့ကိုတော့ကျွန်တော်တို့ကအာ2600ဖြစ်ပါတယ်။ဒါဒီအာကျွန်တော်အနေနဲ့ပေါ်ပြနေတဲ့ကိစ္စဖြစ်ပါတယ်။ Next ပုဂ္ဂလိကပါရေရေ2-8ကိုပါ2-8ရေရနော်ရေကိစ္စဖြစ်တယ်အခုကျွန်တော်တို့စီစဉ်နေတဲ့အာရေရနာခါကိုကောက်ခံတာရှိပါတယ်ညအိတ်ခွန်ကိုကောက်ခံတာရှိပါတယ်ရေရနာခါရေရနာခါကိုကောက်ခံတဲ့အကြောင်းရင်းနေ့မှာနေ့မှာရနာခါညမှာညအိတ်ခါကောက်ခံတဲ့အကြောင်းရင်းကိုကျွန်တော်ပေါ်ပြချင်ပါတယ်။ဘာကြောင့်လဲဆိုတော့ဂတိလန်ကတဲ့ဟာခါရဲ့လိုက်တာကမော်တော်လပ်အနန္တိစေဟာခါတော့လမကမအဟောမလို့စေတော့လာတယ် minung hi kan i tam chinchin i sengke zong hi thlakhat tala tala o sengke bu tu la motor zong a tam chinchin cu hnu ah sikan me le bu nya le lamkam te ba ka chia ding si ko la te lam lai ba ka chia motor sengke pan hi zong hi lam lai ba ka an dia le dia ni wa zeidah ni chai ha ti ke kai ka tu pakhat ba sa lo ti ni ka se အခုရေးစီပင်နဲ့အဲ့ဒါတော့ကျွန်တော်တို့တာဝန်ပေးတာတယ်စီပင်ကရေရနာခါကိုကောက်ဖို့နှုံးခါတွေရှိတယ်ဘာလို့မကောက်နိုင်တာလို့တစ်ဖက်ကလည်းရင်ဒီစနစ်တကျရက်ကြရတယ်ကားရှိလို့ရှိရင်ကိုကြောင့်ကိုကားကိုဝယ်ထားတဲ့ပတ်စံကိုကားဒါမဲ့ကိုအိမ်ရှိတဲ့ကြက်လို့ဆိုဒီကအိမ်ရှိမှာတော့ထိုးထားတယ်ဒီဘက်တော့ကားကြီးနဲ့ပတ်သက်လို့လေကိုအိမ်ကိုဝန်းထဲမှာကားထိုးတတ်တဲ့စနစ်ဖြစ်လာဖို့အရေးကြီးတယ်ကိုအိမ်ကိုဝန်းနဲ့ကားထိုးတတ်ရင်ညက်ကိုပြီးစရာမလိုကိုဝန်းထဲမှာကိုထိုးရင်ညက်ကိုပြီးစရာမလိုပြီးခုမဲ့ပြရကိုအိမ်ကိုဝန်းထဲမှာမထိုးဘဲနဲ့အပြင်မှာထိုးနေတော့ညာတိုင်းကိုညက်ကိုပြရတယ်ကိုအိမ်ရှိမှာကားရတယ်ဆိုနေတိုင်းကိုပြီးခုပြရတော့ကိုဝန်းကိုခြံနဲ့ကျွန်တော်တို့တွေကကိုဝန်းကိုခြံနဲ့ထိုးတတ်ဖို့ဆိုင်ကယ်ဆိုလို့ရှိရင်ကျွန်တော်လုံးဝထိမနဲ့ထိမရတယ်အတမ်တော့တလီလာကတည်းကမကရေရာဒုစေပါကီဟေပရိုဟန်ဒစေထီလန်လာကေဟမ်မောချာဆိုင်ကယ်ချာကလတော့ထားဒီတော့အနိပါတဲ့လူအသက်ကတော့တမ်းလို့ရှိတယ်ကျွန်တော်ဟာခါကြီးတနေ့တနေ့လေးဆိုရင်စီဘီကဒိုတိကတဲ့ကျော်တနေ့တနေ့လေးဟာခါမျိုးမှာဆေးရုံမရောက်ဘူးဆိုလို့ရှိရင်အနည်းဆုံး accident 10မိအထက်ရှိတယ်ဒီစတင်စစီလောအဲ့ဒါတော့အဖအဖတုတာစီလောကလူကစအခုအခုဆောဆောကတူလာဂျိုတာမလောမပြောနဲ့ဆေးရုံမှာဒီတနေ့တနေ့လေးဆိုဆိုဆိုတယ်တဖက်ကလည်းရေရနာကိုရှော့ချမယ်တဖက်ကလည်းပြည်သူကလည်းအာစီကရှိရတယ်နောက်တစ်ဖက်ကလည်းပြည်သူတွေကထဲဝင်တဲ့အခွန်တုံ့ပြန်ရေးကိုလည်းကျွန်တော်ရည်ရွယ်ပြီးတော့အာပြီးကောက်ပြီးလည်းကျွန်တော်တို့ကောက်ခံနေရရှိပါတယ်နော်အဲ့ဒီအပေါ်မှာကျွန်တော်နှုံးထားလို့အာကျွန်တော်တို့ပေါ်ပြပါတိုင်းဖြစ်ပါတယ်အာပြီးကောက်တစီအာဖြစ်အာဒါတော့ကျွန်တော်တို့ဟိုနှုံးထားပြီးကျွန်တော်အနေနဲ့တင်ပြလိုတာဖြစ်ပါတယ် next ပုဂ္ဂလိကဆန်ခန်းနဲ့စကြည့်ပိတ်တဲ့စကနော်ပုဂ္ဂလိကဆန်ခန်း ဆိုင်ခန်းနဲ့ပတ်သက်လို့ရှိရင်ကျွန်တော်တို့အာဆိုင်နဲ့ပတ်သက်လို့ရှိရင်တော့ကျွန်တော်တို့ကအာဆိုင်ကြီးဆိုင်လတ်ဆိုင်သေးဆိုတော့ခွဲခြားတာထားတာရှိပါတယ်ဒီခွဲခြားတဲ့ထားတဲ့ထဲမှာဆိုင်ကြီးဆိုင်လတ်ဆိုင်သေးဆိုတဲ့ထဲမှာကျွန်တော်တို့ကသူ့ရဲ့ဒုက္ခပေါ်မှာမူတည်ပြီးတော့တသိန်းခွဲရနေ4000 3000ခွဲရနေ2000တသိန်းရှိတသိန်းရှိတောင်းကနေတသိန်းဒါဒီကျွန်တော်ပုဂ္ဂလိကဆိုင်ရဲ့ထုံးထားဒီပေါ်မှာကောက်ခံမဲ့နှုံးထားဖြစ်ပါတယ်ဒါပြီးလို့ရှိရင်ကျွဲနွားတိရစ္ဆာန်ကျော်နေမှုကျွဲနွားတိရစ္ဆာန်ကျော်နေမှုဆိုတာကချုံးခါအာမရမရတဲ့ရမရမရရမရဟိုဲရခါစီကလည်းမကဲတဲ့စားအမရံတော့ပခတ်တဲ့စေจุนထောင်ဆုံးလာစေအမမတုတင်ဟာခါအုံจุนအန်ရရှိတဲ့စီမံတော်လုပ်ငန်းလိုင်စင်အခါအာကွန်ပျူတာစာစီစာရိုက်တော့ကွန်ပျူတာစာစီစာရိုက်အခါအာသူ့ရဲ့အတားအဆာရှိတယ်အယောင်ရအကောင်းဆုံးနေရာအတပိခါတစ်နှစ်လုံးကိုသူက4000ဖြစ်ပါတယ်လောကအဆုံးအနည်းဆုံးကတော့ကျွန်တော်တို့3000ဖြစ်ပါမယ်ဆိုင်ကယ်ပြင်တဲ့ဆိုင်ကယ်ဆိုင်ကယ်ရှိပါတယ်ဒါတော့ကျွန်တော်တို့1920မှာတော့မှာတော့အာလက်ရအကောင်းဆုံးလူများအသွားဆုံးဆိုင်ကြီးကိုကျွန်တော်တို့9000ဖြစ်ပြီးတော့အနည်းဆုံးကတော့ကျွန်တော်တို့2000ဖြစ်ပါမယ်စီဆိုင်စီတော်အာစီတော်ရခါကျွန်တော်တို့အာအကြီးအကြီးထဲမှာမှကျွန်တော်တို့ကအာအကြီးဆိုတဲ့ထဲမှာမှရောက်တာကောင်းတာနဲ့မကောင်းတာရှိသေးတယ်ဆိုင်တော့ကြီးကြီးအဲ့ဒါစီဆိုင်ကိုတော့ကျွန်တော်ကြီးကြီးနှမျိုးခွဲထားတာရှိပါတယ်သူ့ရဲ့နှုတ်ထားတော့အမျိုးဆုံး6သိန်းကနေ6တောင်းကနေတတောင်းဖြစ်ပါတယ်လောင်စာစီတက်စီရောက်တဲ့ဟာတွေတော့ကျွန်တော်တို့အမြင့်ဆုံးတသိန်းကနေအမြင့်ဆုံး4တောင်းဖြစ်ပါမယ်ကွင်းရဆိုင်တွေကတော့ကျွန်တော်တို့အကြီးအသေးဆိုတော့ခွဲထားပါတယ်အာ4တောင်းကနေ2တောင်းထိဖြစ်ပါမယ်ကားရည်စီးခုံတွေကတော့ကျွန်တော်တို့တသိန်းကနေ6တောင်းထိသူ့ရဲ့ကြီးသေးလက်ပေါ်မူမူတည်မယ်ဆိုတဲ့အကြောင်းကိုလည်းကျွန်တော်အနေနဲ့ပေါ်ပြလိုပါတယ်ဆိုလိုတာတော့ဒါတော့စောနာပြောတဲ့ပုဂ္ဂလိကအနေနဲ့မဆိုင်တော့ sorry အာ property tax ဆိုတဲ့လူတိုင်းသိဆောင်ရမယ့်အခွင့်နဲ့မဆိုင်တဲ့စီးပွားလုပ်နေတဲ့လူတွေပေါ်မှာကျွန်တော်တို့ကောက်ခံရမယ်ထုံးခါတွေကိုကျွန်တော်ကျွန်တော်တို့အနေနဲ့အာပေါ်ပြပေးတာဖြစ်ပါတယ်အာတခုချင်းကျွန်တော်ပြောလို့ရှိရင်တော်တော်ကိုအာဟိုကြီးသွားမှာဖြစ်တဲ့အတွက်ကြောင့်လို့ကျွန်တော်အနေနဲ့နောက်ဆုံးအနေနဲ့ပေါ်ပြချင်တာတော့ဒီလုပ်ငန်းဟိုပုဂ္ဂလိကပြည်စာတွေနော်ပစ္စည်း property tax ဆိုတဲ့အခွင့်အရေးမှာကျွန်တော်တို့ဝန်ထမ်းတွေအနေနဲ့သဘောပေါက်ပေးရပါဒီကပြည်သူတွေအနေနဲ့စင်စာအောင်လိုက်ပြေစာအောင်လိုက်နတ်မစနခါပဏိခအဖနာတတိချက်ပမန်ပြေစာပခတခါကျွန်တော်တို့ကစင်စာဆိုတာအခွန်လာဆောင်ဖို့တည်နေအကြောင်းကြားတဲ့ notice စာကိုစင်စာလို့ခေါ်တယ်အဲ့ဒီစင်စာနဲ့လာတာနဲ့ကျွန်တော်တို့ပြေစာပြရတယ်အဲ့ဒါပြီးဒီမှာမုတ်ကိုရှိတယ်အဲ့ဒါကြောင့်မလို့အခွန်ထမ်းပြည်သူအနေနဲ့ကျွန်တော်ကိုယ်တိုင်လည်းမယုံမတဖြစ်နိုင်တယ်ကျွန်တော်ကိုယ်တိုင်လည်းမယုံမတဖြစ်နိုင်တယ်ဒါကြောင့်ကိုပေးဆောင်လိုက်တဲ့အခွန်ပြေစာနဲ့ရုံးကလက်ခံပြီးမှန်မမှန်ကိုက်မကိုက်ကိုအချိန်မရွေးလာလို့လည်းစစ်ဆေးကြည့်ကြပါတို့ချင်တာဒီပြည်သူတွေထဲမှာကျွန်တော်တို့အများအားပေါ်တယ်တကယ်ချမ်းသာတဲ့လူရှိလို့ဆင်းရဲတဲ့လူရှိမဖြစ်တာလို့အကုန်ပေးဆောင်ရတဲ့အတွက်ကိုယ့်ရဲ့ငွေကြီးသူတစ်ပါးရဲ့အိတ်ကထဲမှာဝင်လို့မဖြစ်ဘူးနိုင်ငံတော်ထဲမှာဝင်လို့အရေးကြီးနတ်ပြပေါ်တယ်တော့အခုလည်းမင်းအလူမျိုးအစီဖတ်ကြောအလူမီတာဇုံတင်ခတ်အပဲလောအပဲလောကချင်လူမီတာအမဟေတင်ရအထောပကလည်းမီခတ်တင်ခတ်အပဲလောအပဲလောစကောနာတဲ့အစီဖတ်မီတာကန်ထောက်ခတ်တော့မေအာတမီကစေအမဇာကအခွန်နဲ့ဆောင်ပြီးနန္ဒစေနအမစာကပြေစာပြေစာဖတ်ကြည့်လိုက်တော့စဉ်းစားဖတ်မစားလားစဉ်းစားဖတ်မခါခါစဉ်းစားရဲ့ဇုမနုရာလာရဲ့အခွန်ခတ်နဲ့ရလိုက်အခွန်နဲ့ရမ်းစေချင်ပြေစာလည်းအမပြေစာရင်အခွန်ကောက်လည်းမဟုတ်လိုက်ဒီမှာလည်းမဟုတ်လိုက်စဉ်းစားတော့ကိမလည်းမဟုတ်လိုက်အခွန်ကောက်လည်းမဟုတ်လိုက်ကိမလည်းမအတက်လောစီရအတူစလာမောမမစတဲ့ကချစ်တဲ့ပြေစာရင် property tax in အပဲလိုက်ပြေစာရင် Hi hna hin zei um lai ti si cun keimah le mah lai. A phung ko ngui a si le khan amah a tel lo si ahcun a tluk si lai. Cun a pahnihnak a pahnihnak kan tisa hi pakhat ah hin minung pakhat ah cun pathum kan tuah um. Sinsa tisa kanmah zungza le khan um. CDI number kha khat. Na sinsa le na tisa CDI number a khat lo si ahcun a tuk si lai. Mah hnga nan theih hau. Mu အဲ့ဒါနဲ့ပတ်သက်လို့ပြဿနာတစ်ခုဖြစ်ရင်ကျွန်တော်တာဝန်ယူဖြေရှင်းပေးမယ်။ကျွန်တော်ဝန်ထမ်းအားနည်းချက်ဆိုရင်ကျွန်တော်ဝန်ထမ်းကိုကျွန်တော်ရေးယူမယ်။နော်ကျွန်တော်အားနည်းချက်ဆိုကျွန်တော်တာဝန်ခံမယ်။အမကစဇေကျွန်တော်ထပ်ပြီးတော့တင်ပြချင်တာကျွန်တော်စီပင်ကထုတ်ပေးလိုက်တဲ့ပြေစာတွေပါစဉ်းစားရှိတယ်ပြေစာရှိတယ်လက်ခံပြီးကျွန်တော်ရုံးမှာလက်ခံရှိတယ်။နံပါတ်1အချက်ဒီစဉ်းစားတိုင်းမှာကျွန်တော်လည်းပါပါလိမ့်မယ်။ပြေစာတိုင်းမှာကျွန်တော်လည်းပါပါလိမ့်မယ်။ပြေစာမှာကျွန်တော်လည်းမပါရင်ကျွန်တော်ဝန်ထမ်းရဲ့အားနည်းချက်ဖြစ်ကောင်းဖြစ်သွားနိုင်တယ်။ဒါလည်းအချိန်မရွေးဘယ်သူမှမဆိုလွတ်လွတ်လပ်လပ်ပြောလို့ရပါတယ်။ဒါမျိုးလို့ရှိရင်ပြည်သူစီကိုရောက်တဲ့စဉ်းစားတဲ့ပြေစာရဲ့ serial နံပါတ်ကိုလုံးဝကွက်တိတိုက်ရမယ်။အဲ့ဒီ serial နံပါတ်မတိုက်ခဲ့လို့ရှိရင်လည်းလာရောက်မင်းများမှာကျွန်တော်မအားလို့ရှိရင်လည်းကျွန်တော်မအားခဲ့လို့ရှိရင်လည်းကျွန်တော်မှာငွေစည်းရှိတယ်စီမံရှိတယ်သူတို့လည်းကျွန်တော်ရုံးမိတ်နဲ့တာဝန်ပေးထားပြီးဖြစ်ပါတယ်။ဘာကြောင့်လဲကျွန်တော်တို့အကွာအနေလို့မရှိအောင်ဒီသူရတိုးနေတဲ့ကြားထဲမှာကျွန်တော်တို့ခုန်ပေါက်နေရတာဖြစ်တယ်။ဒါကြောင့်လို့ကျွန်တော်တို့လည်းဒီသူရဲ့အခွန်လေလို့မလုပ်စေချင်နော်။ဒါလေးကိုတော့ကျွန်တော်အနေနဲ့အထူးမေတ္တာရပ်ခံနေပါတယ်။လာရောက်အချစ်ခံဖို့အထူး property tax kan တင်ပြရင်အာပြေစာဟုတ်လားစဉ်းစားဟုတ်လားလက်ခံလားပခတ်မီနုပခတ်အဘလျာအာဥဖြူအမင်ခါပထမူလာစဉ်းစားတည် kum khat chunga nangmah thil liam ding hi a hmasa si ti kha thawngthat nak si. Zeitik ni rak i liam ti thawngthat nak le a cawngja za ka si. Amah kha sinsa kan timi ka si. Amah sinsa kan rak pul lai i zung ah khan na liam lai. Na liam si ahcun piasa an pek lai. Piasa an pek si ahcun piasa chungah khan keimah le mah um lai, a kung le mah um lai. Sinsa zong ah keimah le mah um lai, a kung le mah um lai. Cun Syria number ka um rih. Syria number ka Kawl ca in um cia lo, Mirang ca in um cia. Kan ti kan ti kan theih ko lai. Sinza le Giza hi Syria number an i khat hau. Amah na zumh lo sual si ahcun keimah ka liammi amah cu si. Namah nanmah mawtaw chungah ta ka min ka min hi a tel hnga ti zong hal khawh a si. Zeicahtiah cun a sifakmi zong a rummi zong a zeihmanh a ngeih lo in a phun in liam si tiah a liammi zong amah nih a dang deuh ah kal kan duh lo. Amah ca khan pumpu lilin bakin kan tuah lai i nanmah zong nih a si khawh chung nan zuam hau. Kum khat chung si a phun thawk ding hna atu kha October ah kan thawk cang lai i October ah atu October in kum 2000 le kum 20 hna thawk na si September tiang na si a caan kha um rih. အမထုတ်ခဲတော့ပြောချင်တာတော့တနစ်တာကာလရှိတော့အဲ့မှာကျွန်တော်အခွန်စတင်ကောက်ခံရမှာဖြစ်တဲ့အတွက်ကျွန်တော်တို့အနေနဲ့ဒီနေ့ခေါ်ပြီးတော့ရှင်းပြတာဖြစ်ပါတယ်။အချုပ်အားဖြင့်ပြန်ပြောရလို့ရှိရင်တော့ကျွန်တော်တို့ CBD အခွန်အခအကောက်ဆိုတော့၃မျိုးကောက်ရပါတယ်။အခွန်ဆိုတာဒီမြို့ area ထဲမှာနေတဲ့လူတိုင်းအားလုံးကဆောင်ရတာဒီအခွန်ဖြစ်ပါတယ်။အခနဲ့အကောက်ဒီဒီမြို့ area ထဲမှာစီးပွားရှာတော့ကိုယ့်ရဲ့အသက်ကိုယ့်ရဲ့အသက်မူအကြောင်းအတွက်ဆိုင်ရောက်လာတော့တော့အခြားစီးပွားနည်းတစ်ခုခုကိုလုပ်ကိုင်တဲ့လူတော့ကျွန်တော်အခွန်နဲ့အခနဲ့အကောက်ကိုကောက်ခံတာဖြစ်ပါတယ်ဆိုတော့ကြောင့်ဒါနံပါတ်1အချက်နဲ့ကျွန်တော်တင်ပြခဲ့တာဖြစ်ပါတယ်။နံပါတ်2အချက်အနေနဲ့တော့အခွန်ကိစ္စကျွန်တော်ရှင်းနေတာဖြစ်ပါတယ်။အခွန်ကိစ္စမှာကျွန်တော်တို့ဒီအာလုံးဝအကောင်းဆုံးခါခါမှာအကောင်းဆုံးအေးလမ်းမဆက်တွေအကောင်းဆုံးဆိုတဲ့ဟာကိုကျွန်တော်တို့တစ်နှစ်15ရက်ခန့်နဲ့တွေ့ရတာဖြစ်ပါတယ်။သူ့အိမ်ကိုသူငှားစားခဲ့မယ်ဆိုပြီးတော့အခြေခံပြရတာဖြစ်ပါတယ်။ခါတော့ငှားနိုင်တယ်မငှားတာလည်းဖြစ်နိုင်တယ်။ဒါကြောင့်မို့အဲ့ဒီအိမ်ကိုသူငှားခဲ့ရေဆိုတော့ကျွန်တော်တွက်လိုက်တာဒီအမြင့်ဆုံးဒီတစ်နှစ်လုံးကိုကျွန်တော်6သိန်းအမြင့်ဆုံးဒီတစ်သိန်းတစ်နှစ်လုံးကိုတော့ကုန်ခတ်ဆုံးပါစေအမြင့်ဆုံးကိုတော့ကျွန်တော်6သိန်းအမြင့်ဆုံးကိုတော့ကျွန်တော်တသိန်းကိုကျွန်တော်သတ်မှတ်ပါတယ်။အဲ့ဒီသတ်မှတ်တဲ့ပုံမှာကျွန်တော်ပေါ်ကျူးကျူးနဲ့သွားပါတယ်။အိမ်ကိုပါပါမယ်။ လမ်းမီးကိုပါပါမယ်အနည်းကြီးကိုပါပါမယ်အိမ်ကိုတော့ကျွန်တော်ဖုန်းနဲ့သွားပါတယ်အိမ်ကိုတော့ဟိုအကောင်းဆုံးဆိုတဲ့6သိန်းတစ်ပါးကိုကျွန်တော်တို့က6သိန်းရဲ့အာ4နော်လေးချိုးလေးချိုးနဲ့ကျွန်တော်သွားရဖြစ်တဲ့အတွက်ကျွန်တော်14000ဖြစ်ပါတယ်နော်လေးချိုးလေးချိုးနှစ်ချိုးနှစ်ချိုးနဲ့သွားရဖြစ်ပါတယ်အဲကြောင့်မလို့မိကွန်တီနှစ်ချိုးဒါပြီးရှင်ရေချိုးကွန်တီနှစ်ချိုးအဆောက်အုံကြီးကျွန်တော်တို့ကလေးချိုးဒါနဲ့ကျွန်တော်သွားရဖြစ်ပါတယ်ရေကွန်နဲ့ပတ်သက်လို့ရှိရင်တော့နှစ်မျိုးရှိပါတယ်ကိုနီးကိုဟန်နဲ့ပဲရေတွယ်ရေတွယ်ရပ်ကွက်ရေပဲတွယ်တွယ်ရေတွယ်ပြီးဆိုတာနဲ့တစ်နှစ်လုံးမှာ3600ဖြစ်ပါတယ်ဒါတော့အိမ်အမျိုးအစားပေါ်မှာမူတည်ခြင်းမဟုတ်ပဲနဲ့ရေတွယ်တဲ့ပုံမှာဖြစ်ပါတယ်ရေလည်းမတွယ်ဘူးအခြားနည်းနဲ့ရေရရှိသွားတော့2600ဖြစ်ပါတယ်ဆိုတဲ့အကြောင်းကိုလည်းကျွန်တော်အနေနဲ့ပုံပြချင်တာဖြစ်ပါတယ်ပုဂ္ဂလိကလိုင်စင်တွေကတော့ကျွန်တော်ဆောနာပြောတဲ့အတိုင်းလုပ်ငန်းတွေနဲ့ပတ်သက်လို့သုံးခါရှိပါတယ်လုပ်ငန်းလိုင်စင်တွေထုတ်ပေးလို့ရှိရင်လည်းဆရာတို့ကျွန်တော်ထုတ်ပေးလိုက်တာနဲ့ကိုယ့်ရဲ့ရေစာနဲ့ကိုယ့်လိုင်စင်ပေးလိုက်တဲ့ကငွေတဖို့ဒီကိုညီကိုလိုပါလေကျွန်တော်တို့အမှန်တကယ်နဲ့ညီအောင်လုပ်ပေးတာပါလေကွယ်ကွယ်လွဲကိုလည်းရှိကြအကြောင်းမရှိပါဘူးဒီဇာနဲ့ပတ်သက်လို့ရှိတော့ကျွန်တော်၃ပိုက်ရှိပါတယ်ဆရာတို့စီပထမဆုံးရောက်ပါဒီစဉ်းစားတော့ပါမယ်ဆရာတို့ကစဉ်းစားတိုင်းလာတဲ့ကျွန်တော်ပြေစာထုတ်ပေးပါမယ်စဉ်းစားပြေစာတိုင်းမှာကျွန်တော်လည်းမှတ်ပါပါမယ်စီရီယံနံပါတ်ကမကကိုတိုက်ကြည့်လို့ရပါတယ်အဲ့ဒီခုပေါ်မှာမှမုတ်ကိုကျွန်တော်ရုံးမှလည်းခံရှိပါတယ်အဲ့ဒါဒီနဲ့မှတ်မှမှလာတော့တိုက်ကြည့်လို့ရပါတယ်ပုဂ္ဂလိကလုပ်ငန်းလိုင်စင်တွေနဲ့ပတ်သက်လို့ရှိရင်လည်းအခုနကျွန်တော်ပြောတဲ့အတိုင်းပဲတွန်းလိုက်တဲ့ငွေနဲ့ကိုရလိုက်တဲ့လိုင်စင်ကတ်ကြီးငွေတန်ဖိုးကြီးညတဲ့ငွေအပေါင်းတိုင်းဖြစ်နေပါမယ်ဒါကကျွန်တော်တို့ဟာဟာဝင်ငွေကြီးတစ်ဖက်ကလာတိုးတယ်လို့တစ်ဖက်ကလည်းကျွန်တော်ဝန်ဆောင်မှုများများလုပ်နိုင်တယ်ဆိုတဲ့အကြောင်းကိုလည်းကျွန်တော်အနေနဲ့ဖော်ပြလိုတာဖြစ်ပါတယ်နောက်ဆုံးတစ်ခုအနေနဲ့တော့ကျွန်တော်တို့အခုလက်ရှိဟာခါမျိုးမှာဒီဒီနဲ့ပတ်သက်လို့အားလုံးကြည့်ပြီးသားဖြစ်တဲ့အတိုင်းဟိုအဆင်မပြေမှုရှိတဲ့အတွက်ကျွန်တော်တို့အစိုးရအဖွဲ့အနေကျွန်တော်စီပင်တရားရေးအဖွဲ့ကိုလက်လွှဲလက်ကြောင်းယူပြီးတော့တာဝန်ယူဆောင်ရွက်ခိုင်းနေတာရှိပါတယ်ကျွန်တော်တို့လက်ရှိဆောင်ရွက်နေတဲ့အခါမှာမြို့တစ်ပိုင်းမြို့တစ်ပိုင်းမှာကျွန်တော်တို့စတင်ဆောင်ရွက်နေပါတယ်မကြာတော့ကာလမှာမြို့တစ်ပိုင်းမှာကျွန်တော်တို့မြို့တစ်ရပ်ကွက်မှာကျွန်တော်တို့နွေရာသီချိန်မှာလည်းအခါမလတ်မြို့တစ်ရပ်ကွက်စေတီဟာခါရဲ့ရေရှားဆုံးဖြစ်တဲ့နေရာတွေကိုကျွန်တော်တို့ဒီအောက်တိုနိုဝင်ဘာမှာစတင်ပြီးဖြန့်ဝေနိုင်မှာဖြစ်ပါတယ်။တစ်မြို့လုံးကိုတော့ကျွန်တော်တို့ဝင်ကြည့်ရတဲ့အချိန်ချင်းမီဒီယာတွေမှာလည်းရှင်းလင်းပြီးသားဖြစ်ပါတယ်။ဒီဇင်ဘာလအတွင်းမှာတစ်မြို့လုံးကိုရေရရှိနိုင်ရေးကိုလည်းကျွန်တော်တို့အနေနဲ့အကူကိုစိုက်စူးစမ်းနေပါတယ်ဆိုတဲ့အကြောင်းကိုလည်းသတင်းကောင်းကိုပြချင်ပါတယ်။နောက်တစ်ခုကတော့ဟာခါရပ်ကွက်ထဲမှာရှိနေတဲ့ကာနာကွက်စစ်ကာနာကွက်စစ်ဆိုလို့ရှိရင်အခုချိန်ထိမရသေးတဲ့အတွက်အခုကျွန်တော်တို့ပတ်ချက်တင်ထားတာရှိပါတယ်တင်တာလည်းခေါ်ယူထားပါတယ်အဲဒါကြောင့်မို့လို့တင်တာရရှိတဲ့ကုမ္ပဏီကဟာကခါကာနာကွက်စစ်ကိုလည်းရေဖြတ်လို့ပေးနိုင်ဖို့အတွက်ကျွန်တော်တို့ဆောင်ရွက်နေတာရှိပါတယ်ဆိုတဲ့အကြောင်းကိုလည်းကျွန်တော်အနေနဲ့ပေါ်ပြလိုပါတယ်19 20ပတ်ချက်ရဲ့ကျွန်တော်တို့ငွေလုံးငွေရဲ့လုပ်ငန်းတွေကိုလည်းကျွန်တော်တို့မြို့နယ်စီပင်ရုံးမှာတော့ကောင်းပြည်နယ်စီပင်ရုံးမှာတော့ကောင်းကုမ္ပဏီများလွတ်လွတ်လပ်လပ်ဝယ်ယူလို့ရပါတယ်တတ်မှတ်တဲ့စီကံတတ်မှတ်တဲ့အရေးကြီးနေတဲ့တိုက်ကြည့်လို့ရှိရင်တော့လုပ်ငန်းရရှိမယ်လို့လည်းပြောနေပါတယ်ကျွန်တော်ဟာကမှာ1.1 billion တော့မှာလုပ်ငန်း28ခုရှိပါတယ်ဟာကမျိုးထဲမှာဒီနေ့လောက်ရမယ်လုပ်ငန်းကလုပ်ငန်း28ခုရှိပါတယ်ဒီထဲမှာလည်းကုမ္ပဏီများကိုလည်းအားလုံးဖိတ်ခေါ်ပါတယ်ဒေတာဝင်တိုင်ကြပါကိုယ့်ရဲ့ရရွာအကျိုးကိုယ့်ရဲ့ဒေတာအကျိုးဒီခဏလုံးနဲ့ကျွန်တော်တို့ပူးပေါင်းပြီးတော့ဆောင်ရွက်ဖို့မှတာလေဟာခါမျိုးဒီတာယာနာမှာဖြစ်ပါတယ်အခုနပြောလို့ပဲအပတ်တရားဆက်ကျွန်တော်တို့စနစ်တကျလောရမယ့်အချက်လက်တွေအများကြီးရှိနေတယ်ကျွန်တော်တို့စီစဉ်ပြီးလုံးဝပြည့်စုံနေတဲ့ဌာနဘုံတွေပါပြည်သူတွေနဲ့ပူးပေါင်းပြီးတော့ရှေ့ဆက်ပြီးတော့ဆောင်ရွက်နေရမယ့်လုပ်ငန်းတွေအများကြီးရှိနေတာဖြစ်တဲ့အတွက်ကြောင့်လို့ပြည်သူများလည်းပါဝင်ပေးပါအပြုသဘောနဲ့လည်းဆွေးနွေးကြပါနော်အကြံပေးကြပါကျွန်တော်တို့ကတော့အများကြီးပုဂ္ဂိုလ်လေးလေးအတတ်နိုင်ဆုံးကိုနေအောင်နေပါလေအတတ်နိုင်ဆုံးရှင်းနေအောင်ကျွန်တော်တို့စပင်းနေနဲ့ပြည်သူဝန်ဆောင်မှုပေးနေပါတယ်ဒါပေမဲ့ခုနပြောတော့အစားစားတော့ဒီအတည်ခုနကဦးလာမီအာနုနေမူချူချူမီမီအာအစစ်တုတဲ့အိုချီတင်ခုနေနမိုင်းတုတကနေတော့တဲ့မို့တော့ဒါဆက်စစ်တုကမောအဟောကစကေမကတိလုံချောမီကချစ်လို့စစ်တော့ကချစ်ပါကကျွန်တော်စိတ်ထဲမှာမပြောရင်မနေနိုင်ဘူးပြောရမှာဒါပေမဲ့ကျွန်တော်ဒီစေတနာမှာမပြောပါနဲ့အတက်တန်ဆုံးကြိုးစားပါတယ်ကျွန်တော်ကော်မတီကလည်းဝိုင်းဝန်းပေးပါတယ်ဒါကြောင့်မလို့ကျွန်တော်ဒီနေ့ ပွဲရှိပါတယ်ကျွန်တော်ချင်းပြည်ရဲ့အမြတ်တို့ထားရထိုဖုံပွဲရှိတဲ့ကြားရတဲ့လာရောက်ကြတဲ့ကျွန်တော်ရဲ့အဖေညီကိုတို့အထူးပဲကျေးဇူးတင်ပါတယ်လို့နော်ဆက်လက်ပြီးတော့လည်းဒီကိစ္စနဲ့ပြီးလို့ရှိရင်ပြည်သူများဘက်ကမေးမြန်းပေးပါမေးမြန်းပြီးလို့ကျွန်တော်ကအတက်နိုင်ဆုံးကျွန်တော်ပြန်ပြီးတော့ရှင်းပြပြပေးပါမယ်ကျွန်တော်နားမလည်တဲ့ကိစ္စများရှိလို့မရှင်းတတ်နိုင်တဲ့ကိစ္စများရှိလို့ရှိရင်လည်းကျွန်တော်ရုံးမှာတိကျစာတက်ဖတ်မယ်ကြံဖတ်တာမယ်အဲ့ဒါလေးကျွန်တော်ရုံးမှာပြန်ပြီးတော့မေးမြန်းလို့ရပါတယ်လို့ဒီတော့ကျွန်တော်တို့ချင်းပြည်ရဲ့အထွတ်အထားရဲ့ပုံပွဲလေးရှိနေတော့လဲစီပင်ရဲ့လုပ်ငန်းတွေနဲ့ပတ်သက်လို့စိတ်ပါဝင်စားစွာပါဝင်ပြီးတော့တက်ရောက်လာပြီးတဲ့ဒီပုံများကိုအထူးပဲကျေးဇူးတင်ပါတယ်ဆိုတဲ့အကြောင်းကျွန်တော်အနေနဲ့